ວກທີ່ຕ້ອງການຊິມາບວດຢູ່ນີ້ ໃຫ້ຟັງລະບຽບກະຕິກາກ່ອນເດີ. ແຕ່ວ່າບໍ່ແມ່ນເຮົາຕັ້ງເອົາເດ້ ລະບຽບກະຕິການີ້ຄືພະວິໄນ ຈັກວ່າລະ ພະວິໄນພຸ້ນເດ້. ຖ້າຄິດວ່າມາບວດແລ້ວ ມື້ໜຶ່ງສອງມື້ ຫຼື ກີ່ມື້ ນິດໆໜ້ອຍໆ ຢູ່ແລ້ວຊິກັບໄປຢູ່ບ້ານເຈົ້າຂອງ ຫຼື ໄປຕາມທີ່ທີ່ເຈົ້າຂອງຄິດໄວ້ວ່າເຈົ້າຂອງຢາກໄປ ນີ້ກໍຄິດຜິດເດີ. ບວດເຂົ້າມາແລ້ວ ຫຼື ໄດ້ປີໜຶ່ງ ໄດ້ພັນສາໜຶ່ງ ຊິອອກໄປຈັ່ງຊີ້ ນີ້ກໍຄິດຜິດ. ນັ້ນແຫຼະ ເປັນຫຍັງຄືໃຫ້ສຶກສາອະລິຍະວິໄນ. ໃນພະວິໄນນັ້ນ ເພິ່ນບັນຍັດວ່າຈັ່ງໃດ? 5 ພັນສາ ສືບຂໍນິໄສ ຫຼື ຖືນິໄສໄປກ່ອນ ເຖິງ 5 ພັນສາ ຈຶ່ງໄປໄດ້ ພົ້ນນິໄສ. ເຖິງກະນັ້ນ ຖ້າເພິ່ນບໍ່ອະນຸຍາດ ກໍບໍ່ອາດສາມາດໄປໄດ້ເດ້. ຄືຢ່າຝືນຄຳຜູ້ຄູບາອາຈານ ອັນນັ້ນເປັນເລື່ອງການພິຈາລະນາ ວິຈາລະນະຍານຂອງເພິ່ນຕ່າງຫາກ ອັນນີ້ເປັນເລື່ອງຂອງເພິ່ນຕ່າງຫາກໄດ້. ແຕ່ວ່າໂດຍພະວິໄນບັນຍັດ 5 ພັນສາ ຈຶ່ງໄປຢູ່ທີ່ອື່ນໄດ້ ຈຶ່ງຈະພົ້ນນິໄສ. ນີ້ແຫຼະ ບາງຄົນທີ່ມາບວດແລ້ວໜີໄປ ໜີໄປນັ້ນ ແລ້ວກໍເຂົ້າໃຈວ່າຕົວເອງບໍ່ມີຄວາມຜິດ ຢາກວ່າ ເຮັດຜິດຫຍັງ ແມ່ນບໍ່? ກໍຜິດວິໄນນັ້ນເດ້ ຊິເຮັດຜິດຫຍັງນັ້ນແຫຼະ. ໃຫ້ຮູ້ຈັກເຈົ້າຂອງຊະ ພວກອັນບວດແລ້ວຟ້າວໜີ ແຖມຊ້ຳໜີບໍ່ບອກ ໄປແບບບໍ່ບອກ. ບາດນີ້ເຖິງກະນັ້ນ ຍັງບໍ່ເຕັມ 5 ພັນສາກະຊ່າງ ຖ້າທ່ານອະນຸຍາດ ຮູ້ຈັກບໍ່ລະ? ຖ້າເພິ່ນອະນຸຍາດ ຈຶ່ງໄປໄດ້ເດ້ ຫຼື ເພິ່ນບອກໃຫ້ໄປ ໄປຢູ່ວັດນັ້ນໄປ ໄປດູແລວັດນັ້ນໄປ ໄປໄດ້ ເພິ່ນກໍເບິ່ງແລ້ວລະ. ແມ່ນຊິປີໜຶ່ງສອງປີກໍຊ່າງ ເພິ່ນກໍຮູ້ຢູ່ ເພິ່ນເຫັນຢູ່ ໃນຂໍ້ວັດປະຕິບັດຂອງອົງນັ້ນ ຂອງພິກສຸອົງນັ້ນ ຜູ້ນີ້ປະຕິບັດດີ ເຮົາຮູ້ ແມ່ນບໍ່ລະ? ເພິ່ນຮູ້ຢູ່ ເພິ່ນຈັ່ງວ່າໃຫ້ໄປພາໝູ່ເຮັດທາງພຸ້ນເດີ ນີ້ໄດ້. ຫຼື ຕ່ຳກວ່າ 5 ພັນສານີ້ ຮູ້ຈັກບໍ່ລະ? ເພິ່ນຈັ່ງອະນຸຍາດ ກໍຈັ່ງໄປໄດ້ຕົວະ. ນີ້ຄືພະວິໄນເດ້. ນັ້ນແຫຼະ ທີ່ວ່າ ສົມມຸດວ່າໄດ້ພັນສາໜຶ່ງ ຫຼື ສອງ ຫຼື ສາມ ມາຂໍເພິ່ນ ຄູບາອາຈານເຫັນສົມຄວນບໍ່ວ່າ ຜົມຢາກຂໍໄປຈຳພັນສາຢູ່ຫັ້ນຢູ່ນີ້ ກັບອົງນັ້ນກັບອົງນີ້ ຖ້າເພິ່ນພິຈາລະນາດີແລ້ວ ໄປໄດ້ ຄືໄປໄດ້ເດ້. ໄປ ວ່າຢູ່ໝ່ອງຫັ້ນເພິ່ນກໍປະຕິບັດດີ ເພິ່ນເຄັ່ງຄັດ ແມ່ນບໍ່? ເພິ່ນອະນຸຍາດໃຫ້ໄປ ໄປໄດ້ ແຕ່ຕ້ອງບອກເດີ ບໍ່ແມ່ນແອບ ບໍ່ແມ່ນລອຍໄປ. ຫຼາຍໆຄົນມາແອບອ້າງ ບອກເພິ່ນແລ້ວເດ້. ນັ້ນແຫຼະ ໃນກໍລະນີຂອງຄູບາປອນຈັ່ງຊີ້ ຄືເຮົາບໍ່ຮັບເຂົ້າມາສຳນັກອີກແລ້ວເດ້. ນີ້ເຮົາເວົ້າຕົງໆເດ້ບາດນີ້ ສະແດງວ່າບໍ່ອ່ານເລີຍ ບໍ່ສຶກສາເລີຍ ແຖມຊ້ຳວ່າບອກແລ້ວ ຖຽງໄປທັງແມ່ທັງລູກ ບໍ່ທຳມະດາເດ້ ຖຽງໄປເດ້ນັ້ນ. ແລ້ວໄປຢູ່ກໍບໍ່ໄດ້ເຮັດຂໍ້ວັດປະຕິບັດອີ່ຫຍັງດອກ ອ້າງຕັ້ງແຕ່ວ່າກິນແລ້ວກໍໄປປະຕິບັດ ຢູ່ໃຜຢູ່ມັນເດ້. ໄປກໍໄປຢູ່ນຳຂໍ້ວັດ ບໍ່ແມ່ນຂໍ້ວັດໂດຍພະວິໄນຫັ້ນນະ ໄປຢູ່ນຳທົ່ວໄປ ຮຽກວ່າມະຫານິກາຍກໍໄດ້ນະ. ອັນນັ້ນລອບຂ້າງເຂົາກໍບໍ່ເອົາຢູ່ແລ້ວນະ. ນັ້ນແຫຼະ ຖຽງໄປເດ້ ມັນແມ່ນວ່າໃຫ້ໄປເດ້ ຖຽງໄປ. ແລ້ວກໍການໄປຍຶດໃບສຸດທິຄືນມານີ້ ແປວ່າຖ້າຢາກຢູ່ຫັ້ນກໍໃຫ້ຍັດຕິໃໝ່. ເຮົາບໍ່ໄດ້ວ່າໃຫ້ສຶກ ຫຼືວ່າໃຫ້ສຶກ ເຂົ້າໃຈບໍ່? ແຕ່ວ່າໃຫ້ຍັດຕິໃໝ່ ເພາະວ່າຂາດຈາກການປົກຄອງ ຂາດຈາກຄວາມດູແລແລ້ວ. ຄືຫຼວງພີ່ໂທນໄປຈັ່ງຊີ້ ເພິ່ນກໍໄປຢູ່ໃນທຳມະຍຸດຢູ່ ເລີຍບໍ່ໄດ້ຍຶດຄືນ ເຂົ້າໃຈບໍ່ລະ? ແຕ່ວ່າລັງແກຂົ່ມເຫງເພື່ອນພິກສຸດ້ວຍກັນ ບອກບໍ່ຟັງຄວາມພ້ອມ ແມ່ນບໍ່ລະ? ຢ່າເຮັດເດີ ຢ່າຂັບລົດ ກໍຂັບ ຢ່າບັງຄັບໝູ່ເຮັດວຽກເດີ ກໍບັງຄັບ. ເລີກ ບໍ່ຕ້ອງປະຊຸມອີ່ຫຍັງກັນແລ້ວ ປະຊຸມຫຍັງມື້ລະເທື່ອສອງເທື່ອຂະໜາດນັ້ນ ກໍບໍ່ຟັງ. ນັ້ນແຫຼະ ນີ້ກໍຄືກັນ ນີ້ເວົ້າຕົງໆແລ້ວບາດນີ້ ເຫັນບໍ່ນີ້? ເຫັນເພິ່ນເວົ້າດີໆນຳເລື້ອຍໆ ເລື້ອຍໆ ນັ້ນ ບໍ່ແມ່ນເດ້ວ່າຊິບໍ່ຮ້າຍບາດນີ້. ຈັ່ງຊັ້ນແຫຼະ ເອົາໄປມາແລ້ວທະເລາະກັນ ໄປຕົບໄປຕີກັນ ເຫັນບໍ່? ນີ້ ຈັ່ງຊັ້ນແລ້ວ ແລ້ວກໍເຮັດໃຫ້ໝູ່ພິກສຸນຳກັນສຶກຕັ້ງຫຼາຍອົງນະ. ນີ້ຄືຄວາມຜິດ ຜິດອີ່ຫຍັງ? ເພາະວ່າຄົນມັນບໍ່ຮູ້ເລີຍວ່າເຈົ້າຂອງຜິດ ມັນຫຼົງຕົວເອງວ່າມັນຖືກ ແມ່ນບໍ່ລະ? ຈັ່ງຊີ້ແລ້ວ ການເວລາມັນຊິພິສູດເອົາເອງດອກ ແນວໝູ່ນີ້. ນັ້ນຄືໃຫ້ໄປຍັດຕິໃໝ່ນະ. ອັນຜູ້ໄປຢູ່ນຳອັນນັ້ນກໍດີນະ ມະຫານິກາຍນັ້ນກໍດີ ຄົນແຖວນັ້ນເຂົາກໍບໍ່ເອົາແລ້ວລະ. ເຮັດໄປຕາມລຳພັງອຳເພີໃຈເຈົ້າຂອງ ເຮັດໄດ້ກໍເຮັດໄປ. ປາຕິໂມກກໍຂຶ້ນສະເພາະເວລາເປັນເວນຂອງເຈົ້າຂອງ ສວດເອົາເງິນຈັ່ງຊີ້ແໝ ເນີ້ຍ ໄປສວດເອົາເງິນເດ້. ພວກເຮົາຕັ້ງແຕ່ຄິດວ່າຫົ່ມຜ້າເຫຼືອງເຂົ້າມາແລ້ວ ຢ້ານແຕ່ບາບ ເປັນນັ້ນນີ້ ພວກເຮົາບໍ່ອາດສາມາດຊິຮູ້ໄດ້ ຕຳໜິໄດ້ ເພາະວ່າພວກເຮົາບໍ່ຮູ້ພະວິໄນ. ກໍເລີຍວ່າຄາລະວາດນັ້ນນະ ໃຫ້ຮູ້ໃນຄວນໃນຖານະແຫ່ງຕົນ ຢ່າເພິ່ງເວົ້າມົ້ວນະ. ແຕ່ວ່າພິກສຸກັບພິກສຸເພິ່ນເວົ້າກັນໄດ້ເດ້ ອັນພັນສາໜ້ອຍຫຼືຫຼາຍກໍຊ່າງ ມັນກ່ຽວກັນອີກ ແຕ່ວ່າເອົາພະວິໄນເວົ້າກັນນະ. ນັ້ນແຫຼະ ຜູ້ທີ່ແອບໄປເລີຍຈັ່ງຊີ້ ແຕ່ວ່າມາຕົວະເດ້ບາດນີ້ ນັ້ນເບາະ ມັນຊິບໍລິສຸດອີ່ຫຍັງຫັ້ນ ແມ່ນບໍ່ລະ? ວ່າບອກຫຼວງພໍ່ແລ້ວ ວ່າເດ້ ບໍ່ບອກຈັກເມັດ ແອບໄປເລີຍ ຫຼາຍຄົນຢູ່ຈົນຈື່ບໍ່ໄດ້ແລ້ວລະ. ແຕ່ຊິມາອ້າງເດ້ ມາຈາກໃສ? ມາຈາກຫຼວງພໍ່ມານົບຕາດເຄັ່ງ. ໂອ້ຍ ດີໆ ມາ ມາ ຕັ້ງແຕ່ມັນແອບໄປເດ້ ຮູ້ຈັກບໍ່ລະ? ນີ້ແຫຼະ ອຳນາດໃນການປົກຄອງມັນກໍມີຢູ່ ຫາກບໍ່ແມ່ນປົກຄອງໂດຍຄວາມພໍໃຈຂອງເຈົ້າຂອງເດ້ ປົກຄອງໂດຍພະວິໄນ. ກໍຍັງວ່າເຮົາເອົາທຳເອົາພະວິໄນເປັນໃຫຍ່. ເນີ້ຍ ບາດເວລາຊິເວົ້າ ເຫັນບໍ່ລະ? ຈັ່ງຊັ້ນຕົວະ ນັ້ນແຫຼະ ຄືເຮັດຜິດ ລັງແກໝູ່ ຜູ້ຕີໝູ່ກໍມີ. ຄືບັກຜີບ້າຍຸດນັ້ນກໍຄືກັນ ຕີໝູ່ຕີຄົນອີກ ຕີຕາຈຸ້ຍຈັ່ງຊີ້. ເຕືອນແລ້ວເປັນ 100 ຄັ້ງ ເບິດທຸກຢ່າງພະຍາຍາມທີ່ຊິບອກ ມັນເປັນທຳມະດາເດ້ແນວໝູ່ນີ້ເນາະ ໃຫ້ໂອກາດເປັນຮ້ອຍໆຄັ້ງເດ້ ວ່າໂທນໝູ່ນີ້ກໍຕີໝູ່ອີກ ນັ້ນ ຈັ່ງຊັ້ນແຫຼະ ພວກຈັ່ງຊີ້ບໍ່ໃຫ້ຄືນມາ. ຖ້າໄປຢູ່ກໍໄປຢູ່ໃນໝູ່ດຽວກັນນັ້ນແຫຼະ ໝາຍເຖິງພວກມີຂໍ້ວັດປະຕິບັດດຽວກັນ ຄືທຳຍຸດກໍຢູ່ກັບເຂົາເຈົ້າກໍໄປ ແຕ່ວ່າບໍ່ຮັບຜິດຊອບຫຼາຍໆຢ່າງຢູ່ໃນນີ້ນະ. ຖ້າເກີດມີທາງໃດທາງໜຶ່ງເພິ່ນແຈ້ງມາວ່າເຮັດຜິດຈັ່ງຊັ້ນຈັ່ງຊີ້ ກໍຄືມອບໃຫ້ທາງນັ້ນເຮັດໂລດ ຊິຈັບສຶກ ຊິເຮັດຈັ່ງໃດກໍເຮັດໄປຫັ້ນນະ ຈະໃຫ້ຮັບຜິດຊອບບໍ່ ເພາະວ່າເຂົາບໍ່ຟັງຄວາມອາຈານແລ້ວ ເຂົ້າໃຈບໍ່ລະ? ນີ້ແຫຼະ ມັນກໍມີມາຈັ່ງຊີ້ ນີ້ຄືໃນພະວິໄນ ມັນມີທັງພຸດທະບັນຍັດ ແລະ ອະນຸບັນຍັດ ໄປຫາອ່ານເບິ່ງເອົາຫັ້ນນາ. ຂະໜາດເຈົ້າຂອງເປັນນັກບວດແທ້ໆ ຍັງບໍ່ຮູ້ຈັກພະວິໄນເຈົ້າຂອງ ແລ້ວມາຖາມວ່າຜົມເຮັດຜິດຫຍັງ? ມຶງເຮັດຜິດຂໍ້ບັກໃຫຍ່ພຸ້ນຕົວະນັ້ນນະ ມຶງໄດ້ 5 ພັນສາແລ້ວບໍ ແມ່ນບໍ່ລະ? ແຖມຖຽງໄປອີກ ແຖມກ່າວຕູໃສ່ຮ້າຍໝູ່ວ່າເຂົາຊິໄປທຳລາຍອີກ ມັນທຳມະດາເດ້. ຢາກໜີຫຼາຍ ກໍເອົາວ່າເຂົາຜູ້ນັ້ນລອບຂ້າຈັ່ງຊັ້ນຈັ່ງຊີ້ ນັ້ນແຫຼ້ວ ຢາກເຮັດໄປຈັ່ງໃດກໍເຮັດ ຂະໜາດເຮົາບອກເຮົາເຕືອນຢູ່ຕະຫຼອດເດ້ ນັ້ນແຫຼ້ວ ກໍເລີຍຕ້ອງເຕືອນໄວ້ວ່າ ໃຜ ຖ້າຢາກເຂົ້າມາບວດໃນທີ່ນີ້ ຖ້າບວດທຳມະດາ ສຸວ່າ ຜົມຂໍພັນສາດຽວໜຶ່ງດອກ ຈັ່ງຊີ້ ຫຼືບວດຄືພວກກ່ອນໄປທະຫານຈັ່ງຊີ້ນາ ຫຼືພວກມີງານຢູ່ ເວົ້າເຈດຈຳນົງມາວ່າຈັ່ງຊີ້ຈັ່ງຊັ້ນ ເຮົາກໍຊິບໍ່ເຮັດໃບສຸດທິໃຫ້. ເປັນຫຍັງຄືໃຫ້ໃບສຸດທິເລັວແທ້? ເພາະວ່າທາງໂລກ ກໍຄືເວລາເຮົາເດີນທາງໄປຫັ້ນໄປນີ້ ເຂົາກໍຕ້ອງຕວດສອບ. ສອງ ເວລາເຂົ້າໂຮງພະຍາບານ ມັນຈັ່ງບໍ່ໄດ້ແລ່ນໄປໃຫ້ອຸປັດຊາເຊັນແດ່ ເຈົ້າອາວາດເຊັນແດ່ ຮັບຮອງຫັ້ນນາ. ໄປປຶບກໍຄືມັນເຕັມຢູ່ໃນຫັ້ນແລ້ວ ກໍຈົດເອົາໃນຫັ້ນນະ. ນີ້ ສາມ ຄືເຮົາໃຫ້ໄປທຸດົງ ທຸດົງຄະວັດນີ້ບໍ່ຜິດຢູ່ແລ້ວ ແມ່ນບວດພຽງແຄ່ພັນສາດຽວ ຫຼື ກີ່ມື້ກໍຊ່າງ ແຕ່ວ່າກໍຕ້ອງອາໄສຜູ້ມີປະສົບການພາໄປເດ້ ບໍ່ແມ່ນໄປໂດຍລຳພັງຜູ້ດຽວເດ້ ບວດປັບໄປເລີຍ ກໍບໍ່ຖືກອີກ ເຂົ້າໃຈບໍ່ລະ? ກໍໄດ້ຍິນຢູ່ຄຳຕຳໜິມາ ຫາກໍ 3 ພັນສາ 4 ພັນສາ ອາຈານເຈົ້າປ່ອຍມາໄດ້ຈັ່ງໃດ ກໍຮູ້ຍິນຢູ່ ແຕ່ວ່າເຮົາກໍບໍ່ວ່າ ເຮົາກໍຮັບຟັງໄວ້. ບາດນີ້ເຮົາໄປຕວດເບິ່ງພະວິໄນ ແມ້ແຕ່ບວດພຽງວັນດຽວກໍຊ່າງ ມັນຫຍັງກໍຕາມ ນັ້ນເຮືອນຮ້າງ ນັ້ນປ່າໄມ້ ນັ້ນໂຄນໄມ້ ເຂົ້າໃຈບໍ່? ນັ້ນຖ້ຳເງື້ອມຜາ ລ້ອມຟາງ ລ້ານຫີນ ພວກເທີທັງຫຼາຍພຸ້ນລະ ຈົ່ງໄປຕັ້ງກາຍຕົງ ດຳລົງສະຕິໃຫ້ໝັ້ນ ຄູ່ຂາເຂົ້າຢູ່ກັບອານາປານະສະຕິ. ນີ້ ເຮົາເອົາພະພຸດທະເຈົ້າພຸ້ນໄດ້ຕັດສິນ ເຮົາບໍ່ໄດ້ຕັດສິນເອົາເອງເດ້. ນັ້ນແຫຼະ ອັນນີ້ກໍບໍ່ຜິດດອກ ແຕ່ວ່າເຂົ້າພັນສາໃຫ້ກັບມາສາກ່ອນ. ໂອ້ຍ ມຶງຊິເກັ່ງປານໃດດຽວນີ້ ປະຕິບັດດຽວນີ້ເນາະ ເຂົ້າມາປຸບນີ້ເດີນຈົງກົມສ່ອງເຊາະສ່ອງເຊາະຢູ່ຫັ້ນ. ເອົ້າ ມັນຊິເກັ່ງປານໃດເດີ ອັນເລື່ອງປະຕິບັດເຕັມທີ່ນີ້. ເຂົ້າພັນສາ 3 ເດືອນນີ້ ເອົາມາອົດເອົາ ນອນຂົກຈ້ອງໆຢູ່ນີ້ ບໍ່ຕ້ອງເຮັດ. ຢາກປະຕິບັດນຳ ເທົ່າໃດເດືອນບາດນີ້ ແມ່ນບໍ່ລະ? 9 ເດືອນເອົາແມ້. ເອົາຄ່ອງໆ ຄ່ອງໆຢູ່ຫັ້ນນະ ເດີນຈົງກົມ ນັ່ງສະມາທິ ເອົາແມ້ ມັນຊິສ່ຳໃດ? ແທ້ທີ່ຈິງມັນບໍ່ແມ່ນແບບນັ້ນດອກ. ນັດກັບໝູ່ໄວ້ແລ້ວວ່າຊິໄປຢູ່ວັດນັ້ນໃຫ້ ຊິໄປຢູ່ໝ່ອງນີ້ໃຫ້ ເຂົ້າໃຈບໍ່ລະ? ເປັນອາຈານແລ້ວ ບາດນີ້ສອນເຂົາໄປສອນເຂົາມາ ເຂົາເກັ່ງກວ່າ ແກ້ເຂົາບໍ່ໄດ້ ໜີເຂົາກໍມີ ນັ້ນແຫຼະ ໜີເຂົາກໍມີ. ຫາຄວາມຜິດເຈົ້າຂອງບໍ່ພໍ້ເດ້ ບາງທີໄປບໍ່ລອດ ຜົມຜິດໝ່ອງໃດວ່າເດ້. ກໍຜິດໝ່ອງນີ້ແຫຼະ. ໜຶ່ງ ໄປໂດຍບໍ່ໄດ້ບອກກ່າວ. ບາງທີຜູ້ໄປນີ້ ໄປຢູ່ກັບເຂົາເຈົ້າ ກໍໄປຢູ່ບໍ່ແມ່ນຂໍ້ວັດດຽວກັນພ້ອມ. ເວລາໜີມາກໍໜີມາເລີຍ ບໍ່ບອກເຂົາເຈົ້າເດ້. ຕາມທຳມະດາແລ້ວ ຖ້າຊິວ່າຜູ້ເພິ່ນຝຶກຫັດປະຕິບັດກຳມະຖານຕາມພະວິໄນຈິງໆ ໃນອາຄັນຕຸກະວັດເນາະ ຄືອົງອື່ນໆມາຫາເຮົານີ້ ເຮົາໄດ້ດູແລ ເປັນດຸດດັ່ງວ່າແຂນຂາອະໄວຍະວະດຽວກັນກັບເຮົາເດ້. ເຮົາຊິເປັນຫ່ວງເປັນໃຍ ເຮົາຊິກຸດມີນັ້ນມີນີ້ບໍ່? ມື້ນີ້ເພິ່ນມາແບບນີ້ ເພິ່ນປ່ວຍບໍ່? ຖ້າບໍ່ເຫັນລົງມາສັນ ຫຼືບິນທະບາດ ເພິ່ນປ່ວຍນີ້ນຳເບິ່ງກັນ ຈັດສະຖານທີ່ໃຫ້ກັນ ເໝືອນກັນກັບຜູ້ບວດໃນສຳນັກ ເຂົ້າໃຈບໍ່ລະ? ມັນຊິມາຈາກທາງອື່ນກໍຕາມ ມາທາງອື່ນເຮົາກໍບໍ່ຮູ້ລະວ່າຄູບາອາຈານເຂົາເຈົ້າອະນຸຍາດໃຫ້ມາບໍ່ ຫຼືເຂົາເຈົ້າພົ້ນນິໄສໄປແລ້ວມາ. ອັນນີ້ເປັນອິດສະຫຼະຢູ່ ຫຼືບາງທີກໍມີຫຼາຍໆຢ່າງຄືວ່ານັ້ນແຫຼະ ມັນເປັນຂອງລະອຽດຢູ່ອັນນີ້. ຫາກໍໄດ້ພັນສາໜຶ່ງ ແຕ່ວ່າຂໍຄູບາອາຈານມາ ຜົມຊິໄປຢູ່ຫັ້ນຢູ່ນີ້ ຄູບາອາຈານເຫັນວ່າຈັ່ງໃດ? ສົມມຸດວ່າມາຈາກທີ່ອື່ນ ຊິໄປຢູ່ນຳຕາດເຄັ່ງຫຼວງພໍ່ມານົບຈັ່ງຊີ້ ຈັ່ງຊີ້ ນັ້ນຄືເພິ່ນອະນຸຍາດ ຈັ່ງຊັ້ນ. ຖ້າເພິ່ນວ່າ ໂອ້ຍ ຢ່າໄປ ກໍຢ່າໄປຕົວະ ເຈົ້າຂອງຍັງຢູ່ໃນປົກຄອງຂອງເພິ່ນຢູ່ແໝເນາະ. ເກີດຫຍັງຂຶ້ນ ເຂົາເຈົ້າບໍ່ຮັບຜິດຊອບໃຫ້ເດ້. ວ່າເປັນນັ້ນເປັນນີ້ມາ ເຂົາເຈົ້າບໍ່ໄປຮັບຮອງໃຫ້. ຢ່າຄິດວ່າມັນຊິບໍ່ເປັນ ບາດມັນເປັນກໍມີເນາະ. ບາດເຂົາຫາເລື່ອງໃສ່ເດ້ ແມ່ນບໍ່ລະ? ບໍ່ມີຄວາມຜິດ ແຕ່ເຂົາຫາເລື່ອງໃສ່ກໍມີ. ນັ້ນແຫຼະ ເພິ່ນຈຶ່ງບອກວ່າໄປທາງໃດໃຫ້ບອກ ບອກເພື່ອນພິກສຸດ້ວຍກັນ. ຄືວ່າເວລາເຂົ້າໃນກາງບ້ານນີ້ ໄປໃນກາງບ້ານ ຕ້ອງບອກເພື່ອນພິກສຸດ້ວຍກັນເດ້. ດຽວຜົມຊິເຂົ້າໄປຍາດ ໄປຫາຍາດ ເວລານີ້ ເວລານີ້ເດີ ນະ ບອກແລ້ວ ຜູ້ນີ້ກໍຮັບຊາບ. ບາດນີ້ໃນລະຫວ່າງທາງມີຄົນຂ້າກັນຕາຍໄວ້ແລ້ວ ຜູ້ນີ້ອອກໄປເວລາ 2 ທຸ່ມ ເວລາທຸ່ມໜຶ່ງ ແຕ່ທີ່ຈິງເຂົາຂ້າກັນຕາຍໄວ້ແລ້ວ ກ່ອນໜ້ານັ້ນ ເຂົາຂ້າກັນຕາຍໄວ້ແລ້ວຕັ້ງແຕ່ 6 ໂມງ 6 ໂມງແລງເຂົາຂ້າໄວ້ແລ້ວ. ຜູ້ນີ້ທຸ່ມໜຶ່ງ 6 ທຸ່ມໜຶ່ງໄປເຫັນພໍດີ ພໍດີເຂົາກຳລັງໄປຫາ ເຂົາກໍກ່າວຕູວ່າພິກສຸອົງນີ້ຂ້າຄົນຕາຍ ເຂົ້າໃຈບໍ່ລະ? ບາດນີ້ມັນດີໝ່ອງໃດ? ນີ້ ພິກສຸອົງນີ້ທີ່ບອກກ່າວກັນໄວ້ນີ້ນະ ຮັບຮອງໃຫ້ໄດ້ວ່າ ເພິ່ນຫາກໍອອກໄປເມື່ອກີ້ນີ້ໜຶ່ງເດ້ ແຕ່ວ່າສົບນັ້ນຕາຍນັ້ນນານແລ້ວ ຈັ່ງຊີ້ແໝ. ນີ້ເດ້ ມັນບໍ່ວ່າຊິເຮັດເລື່ອນໆລອຍໆເດ້ ທີ່ເຮົາປົກຄອງຢູ່ນີ້ ບໍ່ແມ່ນເຮັດໄປເລ່ນໆແບບນັ້ນ ບໍ່ແມ່ນຄິດວ່າຢາກໄປຈັ່ງໃດກໍໄປເດ້ ແມ່ນບໍ່ລະ? ບາງທີເຂົາປຸ້ນກັນມາ ເຂົາໜີບໍ່ຫວິດ ນີ້ ເລື່ອງຄ້າຍໆຄຶງກັນ. ໃນສະໄໝແຕ່ກີ້ ຊັບສົມບັດເຂົາຫໍ່ໃສ່ຜ້າເນາະ ເຂົາປຸ້ນກັນມານີ້ ເຂົາໜີທາງການບໍ່ຫວິດ ເຂົາກໍເອົາໄປຊ່ອນໄວ້ໃນເຫງົ້າໄມ້ນັ້ນ. ພິກສຸອັນນີ້ເດີນທາງໄປລະ ເຂົາປຸ້ນກັນກາງຄືນ ພິກສຸອັນນີ້ສັນແລ້ວນີ້ ໄປໂດຍບໍ່ໄດ້ບອກ ເຂົາບໍ່ໄດ້ບອກເພື່ອນພິກສຸດ້ວຍກັນ ໄມ່ໄດ້ບອກຜູ້ຢູ່ໃນອາວາດດຽວກັນໄວ້ ເຂົາປຸ້ນກັນມາແຕ່ກາງຄືນ ເຂົາໜີບໍ່ຫວິດ 6 ໂມງກໍຖິ້ມ ທາງນີ້ 2 ໂມງເຊົ້າໄປ ໄປນັ່ງເຊົາເມື່ອຍຢູ່ຫັ້ນພໍດີ ເຂົ້າໃຈບໍ່ລະ? ໄປນັ່ງເຊົາເມື່ອຍຢູ່ຫັ້ນພໍດີ ມາຮອດເຂົາກໍຈັບທຸບຕີ ເອົາໄປທຳໂທດເລີຍເດ້. ພາະວ່າຫຍັງບໍ່ບອກ? ມັນບໍ່ມີພະຍານໃຫ້. ຢ່າງ່າວຫຼາຍ ຢ່າອວດເກັ່ງຫຼາຍວ່າເຈົ້າຂອງຮູ້ນັ້ນນະ. ມັນອວດດີອວດເກັ່ງ ມັນບໍ່ໄດ້ສຶກສາເດ້ດຽວນີ້ ແມ່ນບໍ່ລະ? ບາດນີ້ໂດຍທາງການເຂົາສືບກັນແລ້ວ ໂດນປຸ້ນຕອນເວລາ 6 ທຸ່ມ ບາດນີ້ເອົາ ຕອນເວລາ 6 ທຸ່ມ ໄດ້ຕິດຕາມຜູ້ຮ້າຍມານີ້ ຂະໂມຍຂະໂຈນມານີ້ ຈົນເຖິງນີ້ລະຫາຍໄປລະຫວ່າງທາງນີ້ ເວລາເທົ່ານີ້ ພໍດີພິກສຸອັນນີ້ໄປມາບອກໝູ່ນີ້ ຢາກໄປນັ່ງຢູ່ຫັ້ນພໍດີ ເຂົາກໍເຫັນແລ້ວ ເຫັນແລ້ວກໍທຸບຕີເອົາເລີຍຕົວະ ຮູ້ຈັກບໍ່ລະ? ແນວນີ້ກໍມີ ນີ້ເພິ່ນໃຫ້ໄນຍະ ບໍ່ແມ່ນວ່າຢາກໄປຈັ່ງໃດກໍໄປ. ບາດນີ້ຊິໄປກ່າວອ້າງໃຜເອົາ? ສົມມຸດວ່າເຂົາຈັບໄປສອບສວນນີ້ ເຈົ້າອອກໄປໂດຍບໍ່ໄດ້ບອກພິກສຸທີ່ຢູ່ຮ່ວມອາວາດດຽວກັນ ຫຼືບໍ່ໄດ້ບອກອາຈານ ແມ່ນບໍ່? ໄປຮອດ ໂອ້ ກໍບໍ່ຈັກແລ້ວ ຈັກມັນໄປປຸ້ນອີ່ຫຼີກໍແມ່ນ ກໍບໍ່ຮູ້ເດ້ ແມ່ນບໍ່ລະ ຕາສິນ? ຟັງດີໆເດີ ພວກເຈົ້າວ່າຂອງຫຼິ້ນບໍ? ກໍບໍ່ຮູ້ແລ້ວ ບໍ່ບອກໃຜແໝ. ຖ້າເຮົາບໍ່ຮັບຮູ້ແລ້ວ ບາດນີ້ເຈົ້າຈຳນົນຕໍ່ຫຼັກຖານ ເຈົ້ານັ່ງເຝົ້າກອງເງິນເຂົາຢູ່ຫັ້ນ ເຂົາຈັບໄປເລີຍເດ້ບາດນີ້ ປິດຄະດີ ຈັກວ່າ ອັນນີ້ເປັນຂອງຄວາມຈິງນັ້ນ ອັນນີ້ບໍ່ໄດ້ຍົກຕົວຢ່າງໂດຍຄິດເອົາເອງເດ້ ຢູ່ໃນພະວິໄນເດ້ ຢູ່ໃນພະວິໄນ ໄປອ່ານເບິ່ງແດ່ເດີ. ຄືເລື່ອງຂ້າຄົນຕາຍນີ້ ເຂົາເຂົ້າໃຈວ່າເຂົາຂ້າເລີຍເດ້ ບາດນີ້ເຂົາປະຫານເລີຍເດ້ ບໍ່ມີຜູ້ຮັບຮອງໃຫ້ເນາະ. ນັ້ນແຫຼະ ກໍຈັ່ງຊັ້ນຕົວະ ເຂົາກໍເອົາໄປປະຫານໂລດເດ້ ຖ້າຮັບຮອງໄວ້. ດຽວຜົມມີພະຍານຢູ່ ແມ່ນບໍ່ລະ? ຜູ້ໃດເປັນພະຍານ ເຂົາກໍນຳມາຫາພະຍານ. ໂອ້ຍ ເພິ່ນອອກໄປເມື່ອກີ້ນີ້. ຖ້າເຂົາສືບໃສ່ກັນແລ້ວວ່າ ສຽງເອກອັກໂວຍວາຍກັນໃນບ້ານ ຂ້າກັນ ຫຼືວ່ານີ້ ຜູ້ນີ້ໄປພໍດີນີ້ ເຂົາຂ້າກັນແຕ່ເວລານີ້ ຜູ້ນີ້ຫາກໍໄປເຫັນພໍດີ ເລືອດກໍແຫ້ງແລ້ວ ຖ້າວ່ານີ້ ຜູ້ນີ້ຫາກໍອອກໄປ ກໍເຂົາຄຳນວນເວລາໃສ່ແລ້ວ ມັນກໍລອດຕົວະ ມັນມີຜູ້ຮັບຮອງໃຫ້ແໝ. ເລື່ອງປຸ້ນນີ້ກໍເໝືອນກັນ ບໍ່ຕ່າງກັນ ພວກນັ້ນ ທາງການສອບສວນແລ້ວ ມີການປຸ້ນຕັ້ງແຕ່ 6 ທຸ່ມ ແຕ່ວ່າມາເຫັນສົມບັດ ໄອ້ທີ່ເງິນທີ່ປຸ້ນມາ ຫຼືຂອງຊ່ອນເອົາໄວ້ໃນເຫງົ້າໄມ້ນີ້ ເນຍ ພິກສຸອັນນີ້ສັນເຊົ້າ 2 ໂມງເຊົ້າຈຶ່ງໄປນັ່ງເຊົາເມື່ອຍ ບໍ່ຮູ້ຈັກວ່າເງິນຢູ່ຫັ້ນ ແຕ່ວ່າໄດ້ບອກພິກສຸໃນອາວາດດຽວກັນໄວ້ ຫຼືບອກເຈົ້າອາວາດໄວ້ແລ້ວ ຈັ່ງຊີ້ນາ. ເຂົາເຈົ້າກໍຮັບຮອງໃຫ້ຕົວະ ໂອ້ຍ ເພິ່ນຫາກໍອອກໄປເມື່ອກີ້ນີ້ ບໍ່ແມ່ນດອກນະ ເຂົາເຈົ້າກໍຮັບຮອງຢືນຢັນໃຫ້ກັນຕົວະ ບອກໜຶ່ງ ບອກສອງ ບອກສາມ ຫັ້ນດີຕົວະ ມີຫຼາຍຜູ້ຮູ້ແໝ ແມ່ນບໍ່ລະ? ເພິ່ນຫາເລື່ອງທີ່ຮັບປະກັນຄວາມປອດໄພໄວ້ໃຫ້ເບິດທຸກອັນທຸກຢ່າງເລີຍ ມັນບໍ່ແມ່ນທຳມະດາ. ຖຽງໄປບໍ່ແມ່ນໃຫ້ໄປ ກໍບອກວ່າຢ່າໄປ ກໍຍັງໄປ. ບໍ່ແມ່ນວ່າອະນຸຍາດເດ້ ມັນຂີ້ຄ້ານເວົ້າແລ້ວເດ້ບາດນີ້ ຄືມັນບໍ່ຮູ້ຈັກຫຍັງ ຈັກວ່າລະ. ບາງພວກກໍທະເລາະກັນໃນໝູ່ຄະນະນີ້ໄປເອງ ຈັກວ່າລະ ນັ້ນກໍຕ້ອງເຂົ້າໃຈໂດຍປະລິຍາຍໂລດ ຕີໝູ່ຈັ່ງຊີ້ ບັກຜີບ້ານກໍທ່ຽວມາອີກແລ້ວ ທ່ຽວມາອີກຈັ່ງຊີ້ ເຮົາກໍຍັງບໍ່ໃຫ້ຢູ່ແມ່ນບໍ່ລະ? ເພາະວ່າກູເຕືອນຕັ້ງ 100 ຄັ້ງແລ້ວ ຄືໄມ້ຕ່ຳກວ່າອີກຕ່າງຫາກ ຈັ່ງຊີ້ແຫຼະ. ນັ້ນແຫຼະ ນີ້ຄືຕົວຢ່າງ ໄປໂດຍບໍ່ໄດ້ບອກກ່າວຊີ້ ເພິ່ນຮັບຮອງໃຫ້ ບໍ່ຮັບຮອງໃຫ້ເດ້. ເຈົ້າກໍບໍ່ເຄົາລົບຄູບາອາຈານລະ. ມີປາກເຈົ້າວ່າຊື່ໆແໝ ເຈົ້າຢາກບວດ ເຈົ້າບໍ່ມີເງິນບວດຊື່ໆນີ້ ເອົ້າ. ບາງຄົນກໍມາແນວນັ້ນເດ້. ຄືຢູ່ພຸ້ນນີ້ ຢູ່ຫົວຕາພານນີ້ 3 ມື້ບໍ່ ມັນລັກໜີ. ເຮົາກໍຫ່ວງວ່າປ່ວຍບໍ່ ຫຼືຖືກສັດພິດກັດ ເຂົ້າໃຈບໍ່ລະ? ເຈັບໄຂ້ໄດ້ປ່ວຍບໍ່ ຫຼືວ່າເປັນຫຍັງ ມີໂລກປະຈຳໂຕບໍ່ ຫຼືຖືກສັດມີພິດກັດ ຫຼືຖືກທຳລາຍ ເຮົາກໍນຳຕົວະ ເອົາ ໄປຫາເບິ່ງແມ່ສູ ມັນໄປຈັ່ງໃດ ບໍ່ເຫັນໄປບິນບາດມື້ສອງມື້ແລ້ວເດ້. ໄປເບິ່ງ ມິດ ໂທຫາບໍ່ຮັບ ໂທຫາບໍ່ຮັບ ເລື້ອຍໆ ເລື້ອຍໆ ນຳໄປຮອດເຮືອນພຸ້ນ. ພໍ່ແມ່ກໍດູເຫັນເປັນໃຈໄປນຳກັນເລີຍ ເປັນບໍ່ປາກບໍ່ເວົ້າ ເປັນຕົກໆ ເປັນອືອະອືອະໄປ ແລ້ວກໍແລ້ວໄປ. ໂອ້ຍ ຢາກໃຫ້ຍາດໃຫ້ພີ່ນ້ອງມາໄດ້ທຳບຸນນຳ ກໍເລີຍຢາກໃຫ້ເພິ່ນຢູ່ນີ້ລະ ພຸ້ນໄປຢູ່ນຳມະຫານິກາຍ ບໍ່ ຊັ້ນແລ້ວ ຂໍ້ວັດປະຕິບັດມີ ຕິດກະດຸມເມັດແລກຜິດແລ້ວ ເມັດຕໍ່ໄປກໍຜິດນຳກັນເບິດ ຈັກບໍ່ລະ? ອັນນັ້ນແລ້ວ ນັ້ນແລ້ວ ຈັ່ງວ່າ ມັນສະສົມມາຫຼາຍໆກ່ອນຈັ່ງຊິເວົ້າ ກໍລໍກະແລບໍ່ທັນເວົ້າດອກ ນີ້ມັນຫຼາຍແລ້ວ. ອີກຜູ້ໜຶ່ງກໍວ່າ ຜົມບໍ່ຟັງຄວາມໃຜເລີຍ ຜົມເຈົ້າຄະນະຈັງຫວັດ ອຳເພີ ຄູບາອົງນັ້ນອົງນີ້ພຸ້ນ ອ້າງອົງໃຫຍ່ໆມາ ຜົມກໍຍັງຖຽງ ເພິ່ນວ່າເພິ່ນຮູ້ເບິດແລ້ວທຳມະນະ ຜົມຟ້າວໄປສວດມົນຂ້າມປີວ່າຊັ້ນ ແມ່ງບັກອະລະຫັນໃຫຍ່ໄປສວດມົນຂ້າມປີ ບວດມື້ດຽວໄປເລີຍກໍມີ ຈື່ຊື່ກໍບໍ່ໄດ້. ນັ້ນແລ້ວ ຈຶ່ງບອກໄວ້ວ່າ ມັນກໍບໍ່ແມ່ນເລື່ອງເວົ້າຫຼູໆປານໃດດອກແນວນີ້ ເພາະວ່າມັນບໍ່ຄ່ອຍມີ ແຕ່ວ່າໃຫ້ມັນສະສົມໄປຫຼາຍໆສາກ່ອນ. ຄືອີ່ຫຍັງກໍ 5 ພັນສາກ່ອນຈັ່ງໄປ ຫຼືເພິ່ນເບິ່ງແລ້ວບໍ່ເປັນຕາໄປກໍບໍ່ໄປ. ນີ້ຄືຫຼວງຕາຊານີ້ ວົນໄປ ເຫັນບໍ່ນີ້ ໄປໃສ ໄປຢູ່ນາຫັ້ນແຫຼະ. ມັນຊິໄປຫາມັນຫຍັງ ມັນກໍໄປຢາກປູກບັກຖົ່ວ ຢາກປູກບັກຫຸ່ງຕຳຂາຍ ແຕ່ມັນຍັງຊິວົນຢູ່ເດ້. ໃຫ້ໜີເລີຍຊັ້ນເດ້ບາດນີ້ ກໍຢ່າວ່າລະ ທ່ານບໍ່ໄດ້ຈັກຫຍັງຈັກຢ່າງຢູ່ເດ້ດຽວນີ້ເນາະ. ມື້ເຊົ້ານີ້ໃຫ້ເລືອກອັນ ລະຫວ່າງເກີດເປັນຍຸງກັບມົດແດງ ເອົາຫຍັງ? ເອົາຫຍັງດີນໍ? ໂອ້ ເອົາມົດແດງດອກ ຍັງສະບາຍ. ໂອ້ຍ ບັກຫ່າມຶງເອີຍ ເອງວ່າ ນັ້ນແຫຼ້ວ ຫຼວງຕາເທບກໍຊິບອກລະມັ້ງເນາະ. ເອົາ ເຮັດຈັ່ງໃດຊັ້ນ ມັນເລືອກບໍ່ໄດ້ຊັ້ນ ເບິ່ງມັນໂງ່ຂະໜາດໃດ ມັນເລືອກບໍ່ໄດ້ ເພິ່ນວ່າ. ມະນຸດນີ້ເລືອກໄດ້ ຮູ້ຈັກບໍ່? ອຸ້ຍ ມັນບໍ່ມີສະໝອງຄັກຄືຫຍັງ. ນີ້ ດ່າຢູ່ນີ້ ເຫັນບໍ່ນີ້ ໜ້າແຫຼ້ໆນີ້ ບັກຫ່ານີ້. ແລ້ວລູກສິດຫຼວງຕາລັກ ຫຳຫ້ຽນນຳກັນໄປລັກສາ ພວກຫຳເປັນໂລກເລື່ອນເບິດພວກນີ້. ຜີຂີ້ກ້ຽມຫຼອກອັນນີ້ ຢາກວ່າ ພວກຢ້ານຜີຂີ້ກ້ຽມພວກນີ້. ໂອ້ຍ ໄປລັກສາຫຳຫ້ຽນນຳກັນອີກ ສະໝອງກະຫ້ຽນ. ໂອ້ຍ ບໍ່ມີສະໝອງຄັກ. ເອົາຫຍັງດີນໍ? ມົດແດງກັບຍຸງ ເອົາມົດແດງດອກ ເພິ່ນວ່າ. ຄັນໂງ່ຂະໜາດນັ້ນເດ້ ເຮັດຈັ່ງໃດມັນເລືອກບໍ່ໄດ້ວ່າຊັ້ນ. ໂອ້ຍ ຂະໜາດນັ້ນແລ້ວ ຈະເລືອກໄດ້ກໍເລືອກຕອນນີ້ຕົວະ ຝຶກເອົາເອງຕອນນີ້ຕົວະ ແມ່ນບໍ່ຊັ້ນ? ຄົນເຮົາມັນເລືອກໄດ້ແມ້ກະທັ່ງການເກີດ ຫາກບໍ່ແມ່ນເລືອກເອົາແບບປຸບປັບປຸບປັບ ຄືຄວາມຄິດເຈົ້າຂອງ. ເຈົ້າຢາກເປັນພະພຸດທະເຈົ້າ ເຈົ້າເລືອກຄວາມເປັນພຸດທະເຈົ້າ ເຈົ້າກໍໄປສຶກສາຄວາມເປັນພະພຸດທະເຈົ້າວ່າເພິ່ນເຮັດຈັ່ງໃດ ບາລະມີ 30 ເຮັດແບບໃດ ບຳເພັນແບບໃດ ເລືອກທີ່ຈະເປັນ ເຂົ້າໃຈບໍ່ນີ້? ກໍຝຶກຫັດຕາມນັ້ນ ເລືອກຢາກເປັນສາວົກ ເລືອກເປັນປັດເຈກ ເລືອກຢາກເປັນອີ່ຫຍັງ ເຈົ້າກໍສ້າງບຸນບາລະມີໄປຕາມນັ້ນຕົວະ ແມ່ນບໍ່ລະ? ເລືອກໄດ້ບໍ່ລະບາດນີ້? ຍອມຮັບເຖິງບັກຫ່ານີ້ ກໍເລືອກເອົາຕົວະບາດນີ້ ຖຽງກໍບໍ່ໄດ້ ຖ້າເວົ້າກັນຖືກດ່າ ເວົ້າກັນຖືກດ່າ ເປັນຕາຊັງຫຍັງເດ້. ຖ້າບໍ່ຢາກເປັນຫຍັງກໍຢູ່ກັບລົມຫາຍໃຈ. ນິບພານມັນກໍເປັນຫົນທາງຂອງມັນ ຄືລົມຫາຍໃຈນັ້ນແຫຼະ. ນັ້ນແລ້ວ ເຫັນທຸກເຫັນໂທດຂອງການເກີດນັ້ນນີ້ໄປກໍວ່າຕົວະ ເລືອກໄດ້ບໍ່ລະບາດ? ໂອ້ຍ ເລືອກເອົາຍຸງ ຫຼືເລືອກເອົາມົດແດງກໍ ຍຸງບໍ່ ຫຼືມົດແດງ? ເອົາປວກ ເບິ່ຍ ຍັງປຶກກວ່າເກົ່າອີກ ບັກຫ່າມຶງ ເລືອກເອົາປວກ ເບິ່ງດູ ມັນໂງ່ຂະໜາດນັ້ນແລ້ວ. ເປັນຕາໄດ້ບຸນຢູ່ບໍ່ ເຮົານຳປວກ? ໂອ້ຍ ຈັ່ງຊັ້ນແຫຼ້ວ ຫຼວງຕາເທບບອກລາວລະມັ້ງ. ຫຼວງຕາເທບບອກມັນເດີ ຖາມຫຼວງຕາເທບພ້ອມເດ້. ລະຫວ່າງອັນມົດກັບປວກເລືອກເອົາຫຍັງຕາເທບ? ໄມ່ເອົາອະໄລ ວ່າຊັ້ນ ບອກມັນແດ່. ມັນຄິດພໍ້ລະບໍ່ ບຸປານນີ້ ຫຼືອີກ 3 ເດືອນຂ້າງໜ້າ ຜູ້ຈັ່ງຊິຄິດພໍ້. ໂອ້ຍ ໃຄກວ່າບໍ່ເອົາຫຍັງເລີຍຊັ້ນ ອີກ 3 ເດືອນຂ້າງໜ້າ. ຕອນນີ້ຈັກວັນຄິດພໍ້ຢູ່ ຍາກນຳປູກບັກຫຸ່ງ ຍາກນຳຊິໄປຕຳບັກຫຸ່ງຂາຍ ຄູ່ກັນ. ໃສລະ ທ່ານ ໃສລະ ທາງໃດລະ ມີໄຊ? ໄກ່ຍ່າງຄັບ ໄກ່ຍ່າງ ໄກ່ຍ່າງວິຊຽນມາແລ້ວ ອະຮ່ອຍ ອະຮ່ອຍ. ສູກໍແພັກຄູ່ກັນຕົວະ ພໍແຕ່ລົດເມມາ ຜູ້ໜຶ່ງກໍແລ່ນຂຶ້ນລົດ ກະຍ່າງ ກະຍ່າງ ດຶງລູກຄ້າເຂົ້າທາງນີ້ກະຝານບັກຫຸ່ງຖ້າ. ໂອ້ຍ ບໍ່ມີສະໝອງເອີຍ ເນາະ. ຈັ່ງວ່າບອກຜູ້ໃດຢາກ ຖ້າວ່າມາບວດຕົງນີ້ ກະພິຈາລະນາດີໆ ເລືອກເອົາ ເລືອກຄູບາອາຈານດີໆເດີ. ອາຈານບໍ່ເລືອກດອກ ແຕ່ວ່າອາຈານກໍຄືເອົາຫຍັງ ເອົາພະວິໄນພຸ້ນເດ້ເປັນໃຫຍ່ ຢາກວ່າລະ ບໍ່ໄດ້ເອົາເຈົ້າຂອງເດ້. ສ່ວນລອງລົງມາເປັນຄວາມເຫັນ ກໍອີກເລື່ອງໜຶ່ງ ເຂົ້າໃຈວ່າລະ. ສົມມຸດວ່ານີ້ 5 ພັນສາແລ້ວ ຜົມຢາກມາຮຽນປຶກສາ ອາຈານຊິເຫັນສົມຄວນບໍ່ວ່າ ຈັ່ງຊັ້ນຈັ່ງຊີ້ ກໍວ່າໄປແມ່ນບໍ່ລະ? ແຕ່ເພິ່ນວ່າ ດີ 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 ນີ້ ໃຫ້ໄປ ໃຫ້ໄປ ເພິ່ນກໍສົ່ງເສີມສະໜັບສະໜູນໃຫ້ ມີທຶນມີຮອນໃຫ້ຕົວະ ແມ່ນບໍ່ລະ? ແຕ່ເພິ່ນວ່າ ໂອ້ຍ ບໍ່ແມ່ນດອກ ບໍ່ຕ້ອງໄປດອກ ກໍຢ່າໄປຕົວະ. ຖ້າຝືນໄປ ເພິ່ນຖິ້ມເລີຍເດ້ ເພິ່ນບໍ່ໄດ້ຮັບຜິດຊອບເດ້ບາດນີ້. ເພາະວ່າພົ້ນແລ້ວ ເອົາຕົວເອງໄດ້ແລ້ວກໍໄປ ກໍຄິດວ່າຕົວເອງລອດ ແມ່ນບໍ່ລະ? ນະຫາ ສ່ວນມາກມັນບໍ່ແມ່ນອັນນັ້ນຕິ. ມັນບໍ່ໄດ້ປຶກສາເດ້ ຈັກບໍ່? ຜົມວ່າຊິໄປຫັ້ນໂລດເດ້ ຜົມມາລາໄປຫັ້ນໄປນີ້ໂລດເດ້ ເຂົ້າໃຈບໍ່ນີ້? ບໍ່ໄດ້ປຶກສາວ່າເຫັນສົມຄວນບໍ່ວ່າຜົມຊິໄປຈັ່ງຊັ້ນຈັ່ງຊີ້ ໄປໝ່ອງຫັ້ນໝ່ອງນີ້. ຜົມວ່າກາບອາຈານ ຜົມຊິໄປບ້ານນັ້ນໂລດເດ້ ມັນມາບອກເຮົາວ່າຊິໄປຫັ້ນ ເຂົ້າໃຈບໍ່ລະ? ມັນບໍ່ໄດ້ປຶກສາເດ້ ມາບອກວ່າຊິໄປຫັ້ນ ຊິໄປໝ່ອງຫັ້ນໝ່ອງນີ້ ເຂົ້າໃຈບໍ່? ນີ້ເບິ່ງຟັງດີໆເດ້ ສຽດໆກັນນິດໜຶ່ງເດ້. ບໍ່ໄດ້ປຶກສາເລີຍວ່າຄວນບໍ່ຄວນ ວ່າຜົມຊິໄປຢູ່ຈັ່ງຊັ້ນຈັ່ງຊີ້ ໝ່ອງຫັ້ນໝ່ອງນີ້ ອາຈານເຫັນວ່າຈັ່ງໃດ ໃຫ້ຄຳປຶກສາ ຫຼືເຫັນຄວນວ່າຊິໃຫ້ຜົມໄປໃສຕົວະ ບອກເຮົາເລີຍ ຊິໄປຫັ້ນນະ. ນີ້ ຖ້າຊິເວົ້າເລື່ອງວິໄນ ມັນເຄັ່ງຄັດຄືຫຍັງນີ້ເດ້. ຖ້າ 5 ພັນສາໄປແລ້ວກໍເລືອກເອົາ ຊິໄປໃສມາໃສ ແມ່ນບໍ່ ຫ້າກະຊ່າງ ບັດນີ້ເພິ່ນເບິ່ງ ເພິ່ນເບິ່ງຢູ່ເດ້. ອັນນີ້ເປັນສ່ວນວິຈາລະຍານຂອງເພິ່ນ ເຂົ້າໃຈບໍ່ລະ? ຄືໃຫ້ຫຼວງພີ່ໂກເມນໄປເປັນເຈົ້າອາວາດ ແມ່ນບໍ່ຊັ້ນ? ຄວາມຮູ້ທາງປະລິຍັດເພິ່ນກໍນັກທຳເອກ ຈົບສູງກວ່າເຮົາອີກເນາະ. ເຮົາບໍ່ຈົບນັກທຳ ທຳຫຍັງ ນັກທຳເອກເພິ່ນກໍໄດ້. ເພິ່ນເຄີຍບວດໃນອັນທາງມະຫານິກາຍມາກ່ອນກໍຕັ້ງ 3 ເຖິງ 4 ປີ ແມ່ນບໍ່ລະ? ແລ້ວກໍມາບວກຢູ່ນີ້ສາ ກໍເປັນຫົກລະ. ເພາະວ່າເຮົາກໍບໍ່ໄດ້ແຍກ ແຕ່ວ່າເຮົາເບິ່ງໃນພິຈາລະນາຢູ່ ເພາະວ່າເຮັດ ແຕ່ວ່າປະຕິບັດຂໍ້ວັດດຽວກັນຢູ່. ແຕກຕ່າງກໍບໍ່ມາກນະ. ເຮົາເຫັນສົມຄວນແລ້ວ ໃຫ້ຫຼວງພີ່ໂກເມນໄປແນ່. ເວລາເຂົາເທດສະແດງທຳ ເຂົາກໍເທດໄດ້ ເພາະວ່າຫຍັງ ເຂົາກໍມີປະລິຍັດຢູ່. ເຂົາກໍຈົບນັກທຳຢູ່ ພໍດຶງຂໍ້ຄິດ ຂໍ້ອັດ ຂໍ້ທຳ ໝ່ອງຫັ້ນໝ່ອງນີ້ ແລ້ວກໍການຝຶກຫັດປະຕິບັດ ເຂົາກໍເຄັ່ງຄັດຢູ່. ເຂົາເຄັ່ງຢູ່ເດ້. ນັ້ນແຫຼ້ວ ແລ້ວກໍເບິ່ງສີຜິວພັນຍັງຫຼໍ່ໆເດ້ ຫຼວງພີ່ໂກເມນ ຍັງບໍ່ທໍ່ເຮົາດອກເນາະ. ໄວ້ລູກຊິສ່ຳພໍ່ຈັ່ງໃດດຽວນີ້. ແລ້ວກໍເບິ່ງ ອໍຣາເຂົາອອກນະ ເປັນຫຍັງເນາະ. ຈັ່ງຊັ້ນຕົວະ ມັນມີໃນຫັ້ນແຫຼະ. ມັນພາສາໂລກວ່າລາສີມັ່ງ ອໍຣາມັ່ງ ແມ່ນບໍ່ລະ? ນັ້ນແຫຼ້ວ ຈັ່ງຊັ້ນ ຜິວພັນເຂົາເຈົ້າກໍຜ່ອງໃສ ຈິດໃຈເຂົາ ເພາະວ່າຈິດໃຈເຂົາເຈົ້າລ່າເລີງເບີກບານ ເຂົາເຈົ້າກໍຕື່ນຮູ້ ຮູ້ໃນທຳ ຮູ້ຄວາມຈິງແລ້ວ. ຫຼາຍຢ່າງຢູ່ທີ່ເຂົາເຈົ້າຜ່ານພົ້ນມານັ້ນນະ ຈັກວ່າລະ. ຈັ່ງຊັ້ນໃຫ້ໄປ ເຫັນບໍ່ນີ້? ບວກຂອງເກົ່າຂອງໃໝ່ມັນກໍສາມ ມັນກໍເປັນຫົກພຸ້ນນະ ຈັກວ່າລະ. ຂອງລາວມາຍັດຕິໃໝ່ໜຶ່ງເວີຍ. ແຕ່ກໍເບິ່ງເກົ່າໆທີ່ເພິ່ນເຮັດມາກໍດີຢູ່ ເຂົ້າໃຈບໍ່ລະ? ບໍ່ໄດ້ຢາກປຸກເສກເລກຍັນ ບໍ່ໄດ້ຢາກເຮັດພະຍານາກກັບໃຜ. ບໍ່ໄດ້ໄປເປົ່າມົນຄາຖາຫຍັງກັບໃຜ ບໍ່ໄດ້ໄປດູດວງດູໝໍຫາເລີກແຕ່ງງານ ບໍ່ໄດ້ໄປເຈີມລົດເຈີມເຮືອນໃຫ້ໃຜ ບໍ່ໄດ້ຢາກໄປປຸກສ້າງຫຼົງສ້າງຫຼຽນອີ່ຫຍັງເດ້. ບາງພວກກໍຈໍເຂົ້າມາບໍ່ 2-3 ປີໄປເຮັດຫຼຽນລະ ເຮັດມາອີ່ຫຍັງແນວຈັ່ງຊັ້ນເນາະ. ແລ້ວກໍອ້າງເຂົ້າຂ້າງເຈົ້າຂອງເດ້ເນາະ ວ່າເພື່ອງານນັ້ນ ວ່າເພື່ອງານນີ້. ລະວັງເດີ ສູຕາຍເລັວເດ້. ສູຢ່າຈັກເຮັດຫຼາຍ ອາຍຸມັນສັ້ນເດ້ເນາະ. ຊິເອົາໂຕຈິງຫຼືຊິເອົາໂຕປອມ? ຄົນມັນເປັນບ້າເນາະ. ຢາກໄດ້ຂອງປອມ ຮູບຫຼຽນ ຮູບເໝືອນ ຮູບນັ້ນຮູບນີ້ນະ ຢາກວ່າລະ ລຸ້ນນັ້ນລຸ້ນນີ້ ວ່າເດ້. ນັ້ນແຫຼະ ສູຈະພາຢາກໃຫ້ຄູບາອາຈານເທດຫຼາຍ ເຂົາຊິຕາຍປະສູເລັວໆຫັ້ນເນາະ. ຈັ່ງຊັ້ນລະເວີຍ. ມັນຂັງແທ້ບໍ່ບາດນີ້ ອັນເອົາໄປເຮັດຮູບຫຼຽນໄວ້ ປັ້ນຮູບປັ້ນໄວ້ນັ້ນ ຄືບໍ່ເອົາຄົນ ມັນເວົ້າກັນໄດ້ແໝເນາະ. ຊັ້ນຕົວະ ຢ່າຫາເຮັດຫຼາຍ ບໍ່ຂັງດອກ ຕາຍຄືເກົ່າ. ນັ້ນແຫຼະ ພູດເຖິງວ່າເດີ ຄົນທີ່ມາບວດໃນນີ້ ກໍຟັງລະບຽບເອົາໄວ້ ລະບຽບນີ້ບໍ່ໄດ້ຈັດເອງເດ້. ພະວິໄນ ບໍ່ຊັ້ນໃຫ້ອ່ານອະລິຍະວິໄນບໍ? ພາກັນສຶກສາເບິ່ງເດີ ອ່ານເບິ່ງ. ສະແດງວ່າບໍ່ອ່ານຕົວະ ຈັ່ງເປັນໄປຈັ່ງຊັ້ນ. ໄດ້ອາທິດໜຶ່ງໜີເລີຍ ລັກໜີ ແອບໜີ ບໍ່ບອກອີກຕ່າງຫາກ. ໜີໄປສາກົນກໍລັກໜີເດ້ ບໍ່ໄດ້ບອກເຮົາເດ້ນັ້ນນະ. ສ່ຳນັ້ນກໍໂກຫົກແລ້ວ. ຢ່າຄິດວ່າຄວາມຊົ່ວຢ່າງອື່ນເຂົາຈະໄມ່ທຳ ເຂົ້າໃຈບໍ່ລະ? ແຄ່ນັ້ນກໍໄມ່ມີສັດຈະແລ້ວ. ນັ້ນແຫຼະ ຄົນບໍ່ມີສັດຈະ ຢ່າຄິດວ່າຊິສຳເລັດ. ດຽວນີ້ກໍຄືອັນນີ້ ນີ້ລະ ພວກນີ້ລະ ນີ້ແຫຼະ. ອັນນີ້ຫັ້ງລັກເລີຍ ທຳມະດາບໍ? ຄິດວ່າຊິສຳເລັດຫຍັງ ຕໍ່ໄປຈັ່ງຊັ້ນ ແຕ່ວິໄນຂໍ້ແລກກໍບໍ່ໄດ້ດອກເນາະ ຊັ້ນຕົວະ. ນັ້ນແຫຼະ ຫຼາຍຢ່າງຢູ່ດອກ ມັນຈື່ບໍ່ໄດ້ກໍມີເດ້ ມື້ດຽວໜີເລີຍກໍມີ ຟ້າວໄປນຳໝູ່ກໍມີເດ້. ມີສອງນັ້ນແຫຼະ ພໍຄຸ້ນໆຢູ່ວ່າ ຜູ້ໜຶ່ງໝູ່ຟ້າວ ໝູ່ຖ້າເອົາຢູ່ຫັ້ນ ໝູ່ເອົາລົດລໍຖ້າເອົາຢູ່ຫັ້ນ ອອກມາແລ້ວໄປເລີຍແໝ. ໂອ້ຍ ຈັກວ່າມັນອະທິຖານຜ້າໃສ່ບໍ່ບຸ ເຮັດເປັນບໍ່ບຸເນາະ. ພາສາເຂົາເອີ້ນພິນທຸ ພິນທຸຫັ້ນນາ ມັນຮູ້ຈັກພິນທຸຜ້າບໍ່ບຸ ແມ່ນວ່າຊັ້ນ. ພວກເຮົາເອີ້ນວ່າອະທິຖານໃສ່ ພວກນັ້ນເຂົາເອີ້ນພິນທຸນາ ເຮັດເປັນຊ້ຳບໍ່ບຸ. ຊັ້ນແລ້ວ ເລື່ອງອ້ອຍໆ ອ້ອຍໆ ກໍຊິຂັງໂລດເດ້ ຟານພວກ ຢາກໄປຫາຂຽນປຸກເສກເລກຍັນ ຢາກຂຽນຍັນອັນນັ້ນຍັນອັນນີ້ແລ້ວ ໂອ້ຍ ຍັນຫີແມ່ມຶງບໍ ມັນຊິໄປກັນອີ່ຫຍັງ ມັນຕາຍເບິດຜູ້ໃດກໍເລີຍເນາະ. ນັ້ນແຫຼ້ວ ນີ້ພູດເຖິງວ່າເດີ ຄົນທີ່ຊິມາບວດນີ້ ປີໜຶ່ງຫຼື 2 ປີ ກໍບອກກໍໄດ້ ແມ່ນບໍ່ລະ? ບໍ່ເຫັນບາດສອງແລ້ວ ໄປຫາເບິ່ງກໍຖາມເບິ່ງ ໂອ້ ເພິ່ນປ່ວຍ ຫາຢາໃຫ້ກັນຫຼືຍັງ? ຫາແລ້ວ ອັນນັ້ນນີ້ ຖ້າມັນບໍ່ເຊົາ ພາໄປຫາໝໍ ມັນທຳມະດາເດ້ ບໍ່ແມ່ນວ່າເຮັດຫຼິ້ນໆເດ້. ນັ້ນລະ ເຖິງວ່າເລືອກເອົາເດີ ລູກສິດມີເລືອກອາຈານໄດ້ ແຕ່ວ່າອາຈານບໍ່ເລືອກດອກ ແຕ່ວ່າອາຈານໃຫຍ່ຈິງໆ ຄືພະທຳ ແລະ ວິໄນພຸ້ນເດ້ ບໍ່ແມ່ນອັນນີ້ເດ້. ອັນນີ້ແລ້ວແຕ່ວິຈາລະນະຍານໃນນີ້ ຖ້າຕີກັນກໍໃຫ້ໜີແຫຼ້ວເນາະ. ຊັ້ນແຫຼະ ຜູ້ໃດຕີໝູ່ ລັງແກໝູ່ຈັ່ງຊີ້ກໍໃຫ້ໜີ ບໍ່ໃຫ້ຄືນມາ ແບບນັ້ນກໍດີ. ນັ້ນແຫຼະ ຫຼາຍອັນຫຼາຍຢ່າງທີ່ພວກເຮົາບໍ່ທັນໄດ້ເຂົ້າໃຈນະ. ແລ້ວມັນຊິໄດ້ທຳໝ່ອງໃດ? ມີແຕ່ຈິດໃຈຟຸ້ງຢາກໄປແມ່ນບໍ່? ບວດມາແລ້ວຕັ້ງໃຈໄວ້ແລ້ວເດ້. ໃນຂະນະທີ່ບວດນີ້ກໍຈະຍັງບໍ່ໄດ້ຕົງຄອງຄຳບວດເລີຍເດ້ ແມ່ນບໍ່ຊັ້ນ? ພຸ້ນຄິດໄວ້ຊິໄປພຸ້ນ ໄປພຸ້ນ ໄປພຸ້ນ ໝູ່ກູຖ້າຢູ່ໃສນໍເດ້ ເພື່ອມັນຄິດໄວ້ແລ້ວເດ້. ໃນທີ່ສຸດທ້າຍກໍຢູ່ບໍ່ໄດ້ ຄືສຶກໄປບັກຫຼາຍໆນັ້ນ ໄດ້ຈັກມື້ພຸ້ນໄປຢູ່ນຳເຂົາ ບາດກໍບໍ່ເອົາໄປ ແນ່ ສ່ຳນັ້ນກໍຈົບລະ ແມ່ນບໍ່? ເອົາໄປເອົາມາເລີຍໄດ້ສຶກ ເຫັນບໍ່? ມັນຊິຮ້ອນໄໝ້ເຂົ້າມາໃນຕົນເອງເດ້ ໃນຄວາມຮູ້ສຶກ ມັນຊິໄໝ້ເຂົ້າມາຫາຕົນເອງເດ້. ຢູ່ນີ້ບໍ່ແມ່ນໝ່ອງເຮັດຫຼິ້ນເດ້ ເອົາຈິງໆເດ້. ຢູ່ຍາກໄດ້ບ້າກໍມີເດ້ ຮູ້ຈັກບໍ່ລະ? ເປັນບ້າເລີຍກໍມີ. ແລ້ວກໍອອກໄປກໍນັ້ນແຫຼະ ຄືວ່ານັ້ນ ມັນບໍ່ໄດ້ກຳໄລ ມັນຂາດທຶນພ້ອມ ເພາະວ່າມາເຮັດຜິດ ແລ້ວກໍໄປທົ່ວທີບ ຫຼາຍຢ່າງ. ເທື່ອຊິເວົ້າເລື່ອງພະວິໄນທັງເບິດ ມັນເວົ້າບໍ່ໄດ້ທັງເບິດ ຈື່ບໍ່ໄດ້ທັງເບິດ 2,250 ຂໍ້. ນີ້ກໍເປັນສິນຢ່າງໜຶ່ງຂອງເທື ນີ້ ວ່າຂໍ້ໜຶ່ງນີ້ ມັນກໍມີ 1.1.2.3 ນີ້ ປຽບທຽບ ມີເຫດໃຫ້ເກີດ ຈຶ່ງເປັນອາບັດນີ້ ດ້ວຍກ່ຽວເນື່ອງກັບອາບັດນີ້ ມີເຫດໃຫ້ເກີດເດ້. ມັນບໍ່ແມ່ນຢູ່ຊື່ໆ ແລ້ວມີໂທດອະໄລ? ມັນມີໂທດພ້ອມເດ້ ບາດນີ້ເຈົ້າບໍ່ສະແດງ ແມ່ນບໍ່ລະ? ມີເຫດໃຫ້ເກີດ 1.1 ເດີ 1.2 ເພາະວ່າ ນີ້ແມ່ນຫຼາຍຢ່າງຄືຫຍັງນີ້ ຄວາມລະອຽດລະອໍຢູ່ໃນຫັ້ນ ຖ້າຈະເອົາກັນຈິງໆເດ້. ຖ້າສ່ຳໃດສ່ຳໜຶ່ງ ຖ້າມັນ ເອົາຈັກ 3 ເດືອນ 4 ເດືອນຈັ່ງຊີ້ ກໍຮັກສາຄວາມຄິດເຈົ້າຂອງໄວ້ ຢູ່ກັບລົມຫາຍໃຈໂລດເນາະ. ແຕ່ກໍບໍ່ແນ່ເດ້ ບາງຄົນວ່າຊິເອົາ 3 ເດືອນ ຍາວເລີຍກໍມີບາດນີ້. ຈັ່ງຊັ້ນແຫຼ້ວ ຄູບາດົງມັນບໍ່ໄດ້ວ່າມັນຊິມາບວດຈັກເມັດເດ້. ຊີ້ໃສ່ມຶງບວດ ມັນກໍບວດໂລດ. ມັນກໍວ່າມັນຊິເອົາຈັກໜ້ອຍ ມັນຊິໜີແລ້ວເດ້. ມັນເທົ່າຢູ່ເທົ່າດຽວນີ້ເດ້ລະ. ມັນໄດ້ສາມໄດ້ສີ່ໄປແລ້ວບໍ ເນາະ ໄດ້ຫຼາຍພັນສາແລ້ວເດ້. ມັນບໍ່ປາກບໍ່ເວົ້າກັບໃຜເດ້ບາດນີ້ ແມ້ກະທັ່ງນຳເຮົາເອງ. ມັນເປັນຫຍັງຄືບໍ່ເວົ້າ? ມັນຮັກສາຄວາມຄິດບໍ່ໃຫ້ໜີອອກຈາກລົມຫາຍໃຈ ຢູ່ນາລົມມັນ. ຖາມມັນກໍບໍ່ເວົ້າ ມັນແວ່ນຕາເບິ່ງຊື່ໆ. ແລ່ນນຳຖາມມັນແລ່ນໜີຊ້ຳ. ນີ້ກູມັກຈັ່ງຊີ້ ຈັກວ່າລະ. ບໍ່ຫຍຸ້ງກັບໃຜ ເຖິງເວລາເຂົ້າວັດ ເຖິງເວລາບິນບາດ ບິນ ລ້າງບາດເສັດ ເສັດສັບຮຽບຮ້ອຍແລ້ວ ເຂົ້າທາງຈົງກົມກຸດ ອ່ານໜັງສືໝັ້ງ ຟັງໝັ້ງ ເດີນຈົງກົມໝັ້ງ ນັ່ງໝັ້ງ. ຢ່າຄິດເດ້ວ່າເຮົາບໍ່ໄປແອບເບິ່ງ ຈັກວ່າລະ. ບໍ່ເຫັນນັ້ນເດີນຊອງເຊາະຊອງເຊາະຢູ່ເບິດມື້ເບິດຄືນ ບໍ່ມີ. ມີແຕ່ຕຸກຕິກ ຕຸກລຸກ ຕຸກ ຕຸກຕິກ ຕຸກຕິກ ປ໋ອງ ແປ້ງ ປິງ ຢູ່ຫັ້ນແຫຼະ. ໄດ້ບ້ານຫາແມງບໍ່ແນວນັ້ນ. ແມ່ນບໍ່ຊັ້ນ? ຈັ່ງຊັ້ນຕົວະ ຄິດວ່າຊິຕົວະເຮົາໄດ້ເທົ່າໃດບຸ. ດຽວຫຼວງພີ່ດົງບໍ່ເປັນຈັ່ງຊັ້ນເດ້. ນັ້ນແຫຼະ ເດີນຊອງເຊາະຊອງເຊາະຢູ່ເດ້. ໄປຍາມໃດກໍເຫັນ ເຮົາກໍຫຼີກອອກ ມາເຫັນລະ. ບັດນັ່ງກໍນັ່ງ ບັດເດີນກໍເດີນຢູ່ຫັ້ນ ບັດອ່ານກໍອ່ານເດ້. ກໍເອົາເກົ້າອີ້ມານັ່ງອ່ານໜັງສືທາງນອກ ເຮົາກໍສ່ອງເບິ່ງ ອ່ານໜັງສື. ເມື່ອຍນັ່ງໄປເດີນ ຈັ່ງຊັ້ນເດ້. ເມື່ອຍນັ່ງອ່ານໜັງສືນີ້ ເຫັນບໍ່? ໄປເດີນ ເດີນແລ້ວ ເພິ່ນກໍເຮັດໂຕະນັ່ງສະມາທິເພິ່ນຢູ່ນັ້ນ. ມັນໄປໃສວະ? ກໍວ່າ ໂອ້ ຢູ່ໃນມຸມອີກມຸມໜຶ່ງແນ່. ບໍ່ເວົ້າ ຈັກບໍ່ລະ? ຈັ່ງຊັ້ນແລ້ວ ເຂົາຮັກສາໃຈເຂົາ ເຂົາຮັກສາໃຈຕົວດຽວ ຫັ້ນແຫຼະ. ນັ້ນຈັ່ງແມ່ນຄົນປະຕິບັດ ທີ່ໂກເມນມື້ນີ້ ນັ້ນແຫຼະ. ຈັ່ງຊັ້ນເຮົາໃຫ້ໄປ ແຕ່ຈັ່ງຊັ້ນ ໄລ່ໄປທຸດົງມັນຍັງບໍ່ຢາກໄປ ໄລ່ມັນໄປທາງອື່ນມັນໄຫ້ພຸ້ນຕົວະ ມັນຢ້ານໄດ້ໜີ. ອັນພວກບ້າໆເດ້ ບາດນີ້ ໂອ້ຍ ຢາກໄປແຮງ ໄປຫັ້ນໄປນີ້ ໄປໝ່ອງຫັ້ນໄປນີ້. ແລ້ວກໍຢາກເທດ ຢາກເທດ ເທດຫາແມ່ມຶງບໍ ມັນບໍ່ທັນໄດ້ເຖິງເວລາກັນເລີຍເນາະ. ກໍຈໍເຂົ້າໄປ ຢາກເປີດເທດ ເທດເອົາເອງໂລດ ຫາມຶງນີ້. ເຈົ້າຂອງກໍຍັງເອົາຕົວເອງບໍ່ລອດ ເຈົ້າຂອງຍັງບໍ່ຮູ້ຢູ່ ຢາກເທດລະ ຢາກບອກເຂົາລະ ແລະ ຫຼາຍຢ່າງຢູ່. ທຸກຢ່າງກໍຕ້ອງອາໄສເວລານຳແດ່. ອີກຢ່າງໜຶ່ງກໍຄືວ່າ ຜູ້ເປັນຕາໃຫ້ເທດ ມັນທັນບໍ່ເທດເນາະ. ອັນຜູ້ບໍ່ໃຫ້ເທດນີ້ ມັນຄືຢາກສະແດງແທ້ ຈົນປ່ວງໄປທົ່ວທີບແລ້ວ. ອີກຜູ້ໜຶ່ງ ຈັກມັນຕາຍຫຼືຍັງບຸ ບັກອັນນັ້ນກໍເລີຍ ຊື່ວ່າຢຸດຄືກັນນັ້ນແຫຼະ ຍາວໆນັ້ນເນາະ. ແມ່ ຕັ້ງແຕ່ອີ່ຫຍັງນັ້ນກໍເລີຍ ຜູ້ນັ້ນບອກໃຫ້ໄປຮັບສະລີລະສັງຂານ ຜູ້ນີ້ໃຫ້ບອກໄປຮັບອັນ ພະບໍລົມສາລີລິກະທາດ. ແຕ່ລະມື້ຈົດໄວ້ ບາດນີ້ເປັນທ່ອງເປັນກອນໃຫ້ເຮົາຟັງເລີຍ. ຢ່າປາກ ມັນບໍ່ແມ່ນ ມັນບໍ່ໄດ້ຟັງເດ້. ອາຈານບໍ່ຮູ້ຄືຜົມວ່າຊັ້ນ. ຈັກຢູ່ໃສດຽວນີ້ ຫຼືມັນຕາຍແລ້ວບຸ. ນັ້ນກໍຊື່ວ່າຢຸດຄືກັນເນາະ. ກໍຢາກບ້າພໍປານກັນຫັ້ນລະຫວາ ນັ້ນກໍເລີຍ ມັນຍັງບໍ່ຕີໃຜ. ແຕ່ມັນຫຼາຍຢູ່ເດ້ ມັນປ່ວງໄປຮອດໃສລະບຸ ອັນນັ້ນກໍເລີຍ ຊິໄປຮັບ 2,000 ໄລ່ທາງໃດບຸ. ປີນີ້ບໍ່ເຫັນເວີຍ ປີນີ້ບໍ່ເຫັນເນາະ ປີນີ້ເນາະ. ປີກາຍນີ້ ຫຼືລວມກັບປີນີ້ບໍ່ທັນເຫັນ ແຕ່ວ່າປີນັ້ນມາຢູ່ເນາະ. ມາເອົາໃບສຸດທິເດ້ເນາະ. ເພາະວ່າເຮົາບໍ່ໃຫ້ເດ້ ໄປກຸມເຂົາ ໄປກຸມເຂົາເຮັດໃຫ້ ທັງຮ້າຍເຂົາ. ໂອ້ຍ ທາງນີ້ເປັນຝ່າຍປົກຄອງ ປົກຄອງສັ່ງແລ້ວ ໃສ່ກັນນີ້ທຳມະດາບໍ. ໂອ້ຍ ມັນມີເລື່ອງຫຼາຍຢ່າງເດ້ພວກເຈົ້າເອີຍ ພວກເຂົາເວົ້າຫົວໆກັບພວກເຈົ້ານີ້ ຢູ່ໃນນີ້ ແຕ່ລະຄົນມີແຕ່ຕັນຫາເດ້ ຮູ້ຈັກບໍ່? ໝູ່ພະນຳກັນນີ້ກໍພໍແຮງເດ້. ນັ້ນແຫຼ້ວ ເວົ້າຢູ່ເບິດມື້ເອົາໂລດ ມັນແມ່ນທຳມະດາເດ້. ອັນໄປນັ່ງເວົ້າຢູ່ຫັ້ນກໍພໍແຮງ ມັນກັບພວກນີ້ກໍພໍແຮງເດ້ ແກ້ບັນຫາພວກນີ້ກໍເລີຍ. ແກ້ຕັນຫາ ນັ້ນແຫຼະ ແຕ່ມາເທດຢູ່ນີ້ກໍພໍແຮງອີກແລ້ວນີ້ ຈັ່ງຊັ້ນແຫຼະ ຫຼາຍໆຢ່າງຢູ່ດອກ ທີ່ພວກເຮົາບໍ່ຮູ້ ມີເຫດແລ້ວຈັ່ງເວົ້າໃຫ້ຟັງ ເຫດເພາະວ່າຫຍັງ ມັນກໍສະສົມມັນຫຼາຍ ມັນຫ້າມັນຫົກວ່າ ທີ່ບໍ່ຮູ້ຈັກຄຳວ່າຜົມຜິດຫຍັງ ຄືເຮັດແນວນີ້ນະ ກໍຜິດພະວິໄນນັ້ນແຫຼະ ຊິໄປຜິດຫຍັງ ໜຶ່ງ ພວກໜີອອກໄປ ເຈົ້າບໍ່ທັນພໍ 5 ພັນສາ ແຖມຊ້ຳເຈົ້າຖຽງໜີພ້ອມ ແຖມຊ້ຳວ່າທຳມະນີ້ກູຮູ້ເບິດແລ້ວອີກຕ່າງຫາກ ເສືອກໄປເປີດເຜດເທດເອົາເອງອີກ ຂະໜາດຄົນຜູ້ອື່ນເພິ່ນເຂົາກໍເຕືອນຢູ່ເດ້ ຢ່າເພິ່ງຢາກສະແດງຫຼາຍ ເຂົາເຈົ້າກໍເບິ່ງຮູ້ຢູ່ແໝ ເບິ່ງນີ້ມັນຄົນບໍ່ເຕັມບໍ່ພໍແລ້ວເດ້ນີ້ລະນາ ຢູ່ຊື່ກໍຂຶ້ນ ໂອ້ຍ ເພິ່ນເວົ້າກັບເທວະດາພຸ້ນ ຈັ່ງຊີ້ບໍ ເວົ້າກັບເທວະດານີ້ເດ້ ທຳມະດາບໍ ມັນກໍບໍ່ວ່າດອກ ຕຳນັ້ນ ແຕ່ຜູ້ເຕືອນກໍເຊົາກໍຟັງແດ່ລະເວີຍເນາະ ຈັ່ງຊັ້ນຕົວະ ນັ້ນແຫຼະ ສຳລັບຄົນທີ່ວ່າຊິຕັ້ງໃຈມາບວດນີ້ ຊິບວດຕະຫຼອດເລີຍຈັ່ງຊີ້ກະ ຄືທຳໃຈເອົາໄວ້ຊະ ໃນ 5 ພັນສາ ຈັ່ງຢາກ ຖ້າຢາກໄປຈັ່ງໄປ ທີ່ຈິງມັນບໍ່ໄດ້ຢາກໄປ ມັນຍັງມີເຫດໃຫ້ໄປເດ້ ຜູ້ບໍ່ຢາກໄປມີເຫດໃຫ້ໄປເດ້ ມັນຍັງທຳ ມັນຈັດສັນຂອງມັນເອງ ມັນເປັນຂອງມັນເອງ ຄືຫຼວງພີ່ໂກເມນຈັ່ງຊີ້ ລາວບໍ່ໄດ້ຢາກໄປເປັນຢູ່ຫັ້ນ ຫຍັງຢູ່ຫັ້ນເດ້ ປາກວ່າມັນໄດ້ໄປ ຍັງໄດ້ເປັນ ຊັ້ນແລ້ວ ມັນກໍຄຸມຫຼວງພີ່ດົງເທດນຳແດ່ຈັ່ງຊີ້ ມັນກໍບໍ່ເທດຈັກເທື່ອ ບັກຫ່ານກໍເລີຍ ມັນໃຫ້ພອນປ່ວງຢູ່ເທື່ອໜຶ່ງ ຟັງເບິ່ງລະຫົວວ່າຊັ້ນ ບາດຊິເວົ້າຂຶ້ນ ມັນຄືປ່ວງແທ້ເນາະ ບາດນີ້ເນາະ ແຕ່ກໍຖືກແລ້ວລະ ນັ້ນແຫຼະ ມັນເວົ້າທຳໄມເວີຍ 5 ປີແລ້ວມັ້ງ ມັນບໍ່ເບົາ ຄິດເອົາເດີ ຜູ້ໃດຊິມາບວດຢູ່ນີ້ນະ ຖ້າກະວ່າຊິບວດນານໆ ບາດນີ້ກະຊິວ່າ ກະຊິເບິ່ງຕາມເຫດຜົນມັນແຫຼະ ເຫດໃນປັດຈຸບັນແຫຼະ ຖ້າວ່າຢູ່ດົນຢາກໄປທຸດົງ ກະຈັ່ງວ່າໃຫ້ ຈັ່ງເຮັດໃຫ້ເດ້ ບໍ່ພັນສາກະບໍ່ເຮັດໃຫ້ດອກ ບາດນີ້ນະ ເວລາປ່ວຍກໍອົດເອົາ ຢ່າເພິ່ງປ່ວຍ ນີ້ແຫຼະມັນຍາກນຳຕົວປ່ວຍ ຕົວເດີນທາງມື້ນີ້ແຫຼະ ກໍຈະໄດ້ເຮັດໃຫ້ ແຕ່ວ່າກໍຂໍຫຼວງພໍ່ເຈົ້າຄຸນເພິ່ນແລ້ວ ຂໍທຸກຢ່າງເຮົາກໍມີເຫດຜົນໃນການເດີນທາງ ມີເຫດຜົນໃນການເຂົ້າໂຮງບານ ຮັກສາພະຍາບານ ຫຼືບາງອົງເພິ່ນກໍມີໂລກປະຈຳໂຕ ຄືເບົາຫວານ ຄືຫຍັງຈັ່ງຊີ້ນາ ໄດ້ເອົາຢາຈັ່ງຊີ້ນາ ບາດນີ້ຊິໄປເອົາຢາ ແລ່ນໄປເອົາຢູ່ຈັງຫວັດເຈົ້າຂອງພຸ້ນບໍ ເພາະຫຼາຍໆອົງ ເຂົາເຈົ້າກໍຟັງຢູ່ວ່າ ຖ້າຢາກບວດ ຢ່າບວດຢູ່ໃກ້ບ້ານເດີ ແມ່ນບໍ່ລະ? ຢ່າຢູ່ໃກ້ບ້ານ ຖ້າຢູ່ໃກ້ບ້ານນັ້ນແຫຼະ ຂະໜາດຢູ່ໄກມັນກໍຍັງຢາກໄປຢູ່ ນັ້ນແຫຼະ ຖ້າຂະໜາດຢູ່ໄກກໍຍັງຢາກເມືອຢູ່ຫັ້ນ ທຳມະດາບໍ? 5 ພັນສາ ມັນຈັ່ງພົ້ນນິໄສນີ້ ຄວາມຜິດຄືບໍ່ທັນພົ້ນນິໄສ ນັ້ນແຫຼະ ແລ້ວກໍໄປໂດຍເພິ່ນບໍ່ໄດ້ຢາກໃຫ້ໄປ ເພິ່ນບໍ່ໃຫ້ ເພິ່ນບໍ່ໄດ້ຍອມ ແຕ່ວ່າຖຽງໄປ ບາງພວກກໍຖືກທະເລາະກັນໄປ ຄືວິໂທນຈັ່ງຊີ້ກໍບໍ່ຕ້ອງກັບມາ ແຕ່ວ່າຖ້າຢູ່ກໍຢູ່ນຳມັນພວກດຽວກັນເດີ ນັ້ນແຫຼະ ວ່າຊັ້ນກະ ຖ້າມີຄວາມຜິດຫຍັງກະຍຶດໃບສຸດທິຄືນມາເດ້ ມັນເປັນສິດໃນທີ່ເຮົາສາມາດກະທຳໄດ້ ເຂົ້າໃຈບໍ່ລະ? ຈັ່ງຊັ້ນແລ້ວ ຖ້າໄປມີເລື່ອງມີລາວກັນ ພະຍາຍາມຈະໄປຫາມີເລື່ອງ ກໍບອກເປັນຮ້ອຍໆລະວ່າ ໃຜກໍໄດ້ ບອກເປັນຮ້ອຍໆເທື່ອພຸ້ນລະ ພວກມີບັນຫາຫຼາຍໆ ນັ້ນແຫຼະ ອີກເລື່ອງໜຶ່ງ ບາດນີ້ສຳລັບເລື່ອງຜູ້ທີ່ເຂົ້າມາຝຶກຫັດຢູ່ໃນນີ້ ພວກຕ້ອງຕຽມໃຈ ຄືຕ້ອງຍອມ ຍອມໃຫ້ເພິ່ນບອກ ຍອມໃຫ້ເພິ່ນສອນ ຍອມໃຫ້ເພິ່ນດ່າເດ້ ເຂົ້າໃຈບໍ່ລະ? ທີ່ທຸກຄົນມາຝຶກຫັດປະຕິບັດນີ້ ຄືຕ້ອງຕຽມໂຕຕຽມໃຈເຈົ້າຂອງດີແລ້ວວ່າ ເພິ່ນຊິວ່າ ເພິ່ນຊິດ່າກູແນວໃດ ກູຮັບໄດ້ທັງນັ້ນ ກູຕ້ອງອົດ ກູຕ້ອງທົນ ທົນຕໍ່ຄຳບອກຄຳສອນ ມັນແມ່ນທຳມະດາເດ້ ຄົນສອນອີ່ຫຍັງຍາກກວ່າສອນຄົນເດ້ ຍາກ ຢາກວ່າລະ ຍາກທີ່ສຸດກໍຄົນນີ້ແຫຼະ ບໍ່ແມ່ນແນວອື່ນເດ້ ເລີຍຕ້ອງທຳໃຈຕຽມຕົວມາ ເອົ້າ ແນວໃດກູກໍຕ້ອງເອົາ ຈັກວ່າລະ ໃນເມື່ອຕົວເອງຕ້ອງການພົ້ນທຸກ ແລ້ວກໍຄວາມຮູ້ທັງຫຼາຍທີ່ມີມາ ມັນຊິບອກຄວາມຈິງຕອນທີ່ເຮົາປະສົບເອງ ເຂົ້າໃຈບໍ່? ຄວາມຮູ້ຕ່າງໆທີ່ເຮົາມີມານີ້ ຄືເຮົາອ່ານພະໄຕປິດົກມາ ຈົດຈຳໄດ້ ຟັງຄູບາອາຈານອົງນັ້ນອົງນັ້ນ ສຳນັກນັ້ນສຳນັກນີ້ ເອົາໄວ້ສາກ່ອນ ຢາກວ່າລະ ໄປ ນະ ສະຖານທີ່ແຫ່ງໃດ ຄູບາອາຈານໃດ ຫຼັກສູດໃດ ໃຫ້ຮຽນຮູ້ແຈ້ງກັບສະຖານທີ່ນັ້ນໆ ຢ່າໄປຝືນ ຢ່າໄປຂັດ ເຮົາຊິບໍ່ໄດ້ທຳ ເຮົາຊິບໍ່ໄດ້ຄວາມຈິງຂອງເຮົາເອງ ໃຫ້ມັນຮູ້ແຈ້ງແຕກສານເບິດທຸກວິຊາໂລດ ເປັນຫຍັງເນາະ? ຢ່າເພິ່ງໄປຂັດໄປງາງກັບເພິ່ນ ເວລາເພິ່ນສອນ ເວລາເພິ່ນແນະ ເຮັດນຳເພິ່ນເລີຍ ໄປສຳນັກໃດກໍຊ່າງ ເຮັດນຳເພິ່ນ ຈົນໃຫ້ມັນຮູ້ແຈ້ງແຕກສານໃນຕົນເອງນັ້ນລະ. ເພິ່ນຈຶ່ງບອກວ່າສັນຍາ ຫຼື ຄວາມຮູ້ຈຳເອົາໄວ້ກ່ອນ ເໝືອນກັບເຮົານີ້ເລີ່ມຕົ້ນໃໝ່ນະ ເລີ່ມຕົ້ນໃໝ່ ຄືຄົນບໍ່ຮູ້ຈັກຫຍັງ ນັ້ນແຫຼະຮຽກວ່າປັດຈຸບັນ ຄືການເລີ່ມຕົ້ນໃໝ່. ອັນນັ້ນຄືຍັງຢູ່ໃນອະດີດ ປຸງແຕ່ງອະດີດໄປອະນາຄົດ ໂດດຂ້າມປັດຈຸບັນເບິດ ແມ່ນບໍ່ລະ? ໂດດຂ້າມປັດຈຸບັນ ອະດີດ ຫຼື ສັນຍາ ອາລົມ ຫຼື ຄວາມຈຳຕ່າງໆ ແລ້ວເຮົາກໍຄິດປຸງແຕ່ງ ເວລາເພິ່ນສັ່ງສອນສະແດງປຶບນີ້ ວ່າຕາຈຸ້ຍໄປກັດໝາແມ ເຮັດເນື້ອແດດດຽວເລີຍ ຖ້າໝາດຳນັ້ນແຊບ ກ້ອຍເຮົາ ບໍ່ພໍກັນກິນເດ້ນີ້ ຫຼາຍເປັນຮ້ອຍເອົາໂລດ ບໍ່ຊັ້ນກໍຂ້າຕື່ມໄດ້ຈັກສີ່ຫ້າໂຕເນາະ. ຕາສິນ ຕາສິນລາວກິນໝາເດ້ ແລ້ວໃຫ້ທຳໃຈຍອມຮັບ ຢ່າເພິ່ງຂັດ ຢ່າເພິ່ງຂືນ. ຄວາມຮູ້ຕ່າງໆທີ່ເຮົາມີໄວ້ ສັ່ງສົມໄວ້ ອັນເປັນຄວາມຮູ້ຈຳ ບາດນີ້ເມື່ອປະສົບພົບເຈີກັບເຫດການຈິງຂອງຕົນເອງ ຄວາມຮູ້ຈຳທັງຫຼາຍເຫຼົ່ານັ້ນ ມັນຊິຄลี่ຄາຍບັນຫາ ຄວາມສົງໄສ ຄວາມຂ້ອງຄາໃຫ້ເຮົາເອງ ນັ້ນແຫຼະ. ດຽວມັນຈະປະມວນດຶງໃສ່ກັນເອງ ມັນຊິປະມວນໃສ່ກັນ ເຮົາຊິໄປຮູ້ແຈ້ງໂດຍປະສົບການເຮົາເອງເດ້. ຄວາມຈິງກັບຄວາມຈຳມັນຈຶ່ງຕ່າງກັນ. ນີ້ແຫຼະທີ່ບອກວ່າແຕ່ລະຄົນ ພວກເຈົ້າຖິ້ມຂອງເກົ່າໄວ້ກ່ອນເດີ ໝາຍຄວາມວ່າຢ່າເພິ່ງເອົາມາຂັດງາງກັບເພິ່ນ. ເວລາເພິ່ນສອນ ເວລາເພິ່ນແນະໃຫ້ແບບນີ້ ແບບນີ້ ແບບນີ້ ເຮັດໄປຕາມໂລດ. ໂອ້ຍ ຮູ້ຮ້ອຍວິຊາມັນດີກວ່າເດ້ລະເນາະ. ຈັ່ງຊັ້ນຕົວະ ຄືຄັນຄົນຮຽນຈົບປະລິນຍາທຸກຂະແໜງເລີຍ ຢາກເຮັດງານຫຍັງກໍເຮັດໄດ້ຕົວະ ເພາະມັນຈົບທຸກຂະແໜງແໝ ແມ່ນບໍ່ຊັ້ນ? ອັນນີ້ກໍເໝືອນກັນແຫຼະ ນີ້ສຸຂະວິປັດສະກະ ເອົາ ຖ້າປະລິນຍາຂອງພະພຸດທະເຈົ້າ ແປວ່າອັນເຮົາໄດ້ຮູ້ແລ້ວເດ້ ປະລິນຍາພະພຸດທະເຈົ້າ ແມ່ນບໍ່ລະ? ບໍ່ແມ່ນໄປຮັບໃບຄືປະລິນຍາໂລກເດ້. ສຸຂະວິປັດສະກະ ເຮົາກໍຮູ້ແຈ້ງໃນສຸຂະວິປັດສະກະ. ວິຊາສາມ ເຮົາກໍຮູ້ແຈ້ງໃນວິຊາສາມ, ອະພິນຍາຫົກ ເຮົາກໍຮູ້ໃນອະພິນຍາຫົກ, ປະຕິສຳວິທາຍານ ເຮົາກໍຮູ້ໃນປະຕິສຳວິທາ ບໍ່ດີບໍ? ຮູ້ແຈ້ງເບິດທຸກຢ່າງເລີຍ. ປະຕິສຳວິທານັ້ນເປັນທີ່ສູນລວມຂອງການຮູ້ແຈ້ງເບິດນະ. ຈັ່ງຊັ້ນ ເລີຍວ່າພວກມາໃໝ່ນະ ກໍໃຫ້ຢູ່ຕາມນັ້ນແຫຼະ. ເພິ່ນແນະນຳວ່າ ຕອນທີ່ເຮົາບໍ່ທັນໄດ້ຊິນຊຳນານໂດຍປະຖະມະຊານນະ ປະຖະມະຊານ ຮູ້ລົມຫາຍໃຈເຂົ້າອອກ ໝາຍເຖິງຮູ້ສຶກຕົວກັບລົມເຢັນເຂົ້າອອກໃນນີ້ ແລະ ມີອາການນິ້ມໆ ໜ່ວງໆ ຕົງກາງໜ້າຜາກ. ນີ້ຄືເຮົານຳວິທີນີ້ມາສອນ ມາແນະໃຫ້ເກີດຈິດຕັ້ງໝັ້ນ. ຕັ້ງຕົງໄຫນ? ເຮົາກໍເວົ້າຢູ່ເລື້ອຍ, ຕັ້ງຕົງກາງໜ້າຜາກ, ມີຄວາມຮູ້ສຶກຕົງກາງໜ້າຜາກ, ລົມຫາຍໃຈກັບຄວາມຮູ້ສຶກນິ້ມໜ່ວງຕົງກາງໜ້າຜາກຕີຄູ່ກັນ ຈົນກວ່າຈະຊິນຊຳນານ. ເດີນກໍຮູ້, ຢືນກໍຮູ້, ນັ່ງກໍຮູ້, ຮູ້ຫຍັງ? ຮູ້ລົມຫາຍໃຈກັບອຸນາໂລມນີ້ ລິ້ງໃສ່ກັນ ຈັກວ່າລະ ເຊື່ອມຕໍ່ກັນລະຫວ່າງລົມຫາຍໃຈກັບອັນນີ້ ກັບຄວາມຮູ້ສຶກນິ້ມນວນຢູ່ກາງໜ້າຜາກ ເຊື່ອມຕໍ່ກັນ ບໍ່ຂາດຕອນ ບໍ່ຂາດ ໃຫ້ມັນຕໍ່ເນື່ອງ ບໍ່ວ່າຈະຢືນ ເດີນ ນັ່ງ ນອນ ຕໍ່ມາກໍຕະຫຼອດທັງທຳທຸລະຕ່າງໆ ບໍ່ວ່າຊິຫົດນ້ຳຕົ້ນໄມ້ ບໍ່ວ່າຊິລ້າງຖ້ວຍ ບໍ່ວ່າຈະສົ່ງຂອງ ແມ້ກະທັ່ງວ່າຄຸຍກັນ ຈັກບໍ່ລະ? ແມ້ກະທັ່ງຄຸຍກັນນີ້ກໍສາມາດຮູ້ຕົວເອງໄດ້ນັ້ນ ຈັ່ງຊີ້ຕົວະ. ແລະ ຖ້າມັນຊິນແລ້ວ ວິຕົກ ວິຈານ ປີຕິ ສຸກ ເອກະຕາ ເຂົ້າໃຈແລ້ວໃນປະຖະມະຊານ ອັນລະດັບຂັ້ນທີສອງ ວິຕົກ ວິຈານຫາຍໄປ ເຫຼືອແຕ່ປີຕິນີ້ ຄືຕອນເຮົາບໍ່ຄິດຫຍັງ ປີຕິຈະເກີດຂຶ້ນປຶບ ຄືລະຫວ່າງກາງໜ້າຜາກ ຢືນ ເດີນ ນັ່ງ ນອນ ຈົນເກີດຄວາມຊິນຊຳນານ ໃນຊານທີສອງ ຈົນຊິນຊຳນານ ຢືນກໍຮູ້ ນັ່ງກໍຮູ້ ຄືມັນຕັດລົມຫາຍໃຈອອກແລ້ວ ເຂົ້າໃຈບໍ່ນີ້? ມັນບໍ່ຄິດເຖິງລົມອີກ ແຕ່ວ່າມັນບໍ່ຄິດເຖິງຫຍັງເລີຍ ມັນບໍ່ຄິດເດ້ ຊານສອງ ຈັກມັນມີແຕ່ຮູ້ສຶກໂຕຢູ່ໃນກາງໜ້າຜາກ ບາງຄັ້ງບັດມັນກໍເລື່ອນໄປບົນຫົວ ເຂົ້າໃຈບໍ່? ບົນຫົວ ນູບໜາບ ນູບໜາບບົນຫົວ ຄືເອົາມືຊາວຫົວນີ້ ນູບໜາບ ບາງຄົນກໍເປັນໝຸນໆ ໝຸນໆ ຄືລົມຫົວກຸດນ້ອຍ ເປັນບ່ອນໆ ກໍວ່າ ຫຼືຕຶງ ແລ້ວແຕ່ຄວາມຮູ້ສຶກຜູ້ໃດຊິຖ່າຍທອດອອກມາອັນດຽວກັນນັ້ນແຫຼະ ແຕ່ເຮົາໃຊ້ສັບວ່າຈັ່ງຊີ້ ນັ້ນແຫຼະ ຢືນເດີນນັ່ງນອນຊິນຊຳນານແລ້ວ ນີ້ ບາດນີ້ ຢືນເດີນນັ່ງນອນ ຕະຫຼອດທັງທຳການທຳງານ ກໍໃຫ້ຮູ້ ແຕ່ຕອນຄຸຍກັນມັນເປັນຊານໃດ? ເປັນໜຶ່ງເດ້ ເຂົ້າໃຈບໍ່ລະ? ວິຕົກຄືຕ້ອງໃຊ້ຄຳເວົ້າຄວາມຄິດ ວິຈານກໍຄືຄຸຍກັນຕໍ່ເນື່ອງ ປີຕິເກີດນີ້ ເຂົ້າໃຈບໍ່ລະ? ມັນຊິເປັນໜຶ່ງເປັນສອງ ສະຫຼັບກັນໄປສະຫຼັບກັນມາ ຈັ່ງຊັ້ນ. ຖ້າໂຕທີສາມເດ ອີ່ມເອີບເບີກບານ ເລິກຂະໜາດເລີຍ ເພິ່ນວ່າສຸກເອກະຄະຕາ. ຄຳວ່າສຸກເອກະຄະຕາ ມັນສະຫງົບງຽບເຂົ້າໄປບໍ່ລະ? ມັນສະຫງົບ ສະຫງົບຈົນເຫັນຄວາມຄິດເຈົ້າຂອງພຸ້ນລະບາດນີ້. ນັ້ນແຫຼະ ຊ່ວງລະຫວ່າງນັ້ນເຮົາຊິຄຸມຄວາມຄິດເຈົ້າຂອງ ວ່າບໍ່ໃຫ້ມັນຄິດນະ. ພວກນີ້ເອົາໜຶ່ງກັບສອງໃຫ້ຊິນກ່ອນເດີ ພວກມາໃໝ່. ເກົ່າກໍຄືກັນນັ້ນລະ ກໍບໍ່ວ່າອັນເກັ່ງດອກ ເກົ່າກໍເລີຍ. ບາດຍາມເພິ່ນໄປດີດາຍດີດາ ຫີໝ້າຫີຂຽວ ເພິ່ນກໍໄປຢູ່ເນາະ ແມ່ນບໍ່ລະ? ແຮະກັນກໍມີຢູ່ ນິ່ງສວງກັນກໍມີ ຊິງວິງກໍມີ ນັ້ນແຫຼະ ຝຶກໄປ ທັງເບິດນີ້ກະ ແລ້ວເຮົາຊິຈັບເງື່ອນ ຈັບສົ້ນ ຈັບປາຍມັນໄດ້ເອງໃນໂຕເຮົາເອງດອກ. ແລ້ວສິ່ງທີ່ເຮົາຮຽນຮູ້ມາ ເຮົາຈົດຈຳມາ ມັນຊິຄ້າຍໆກັບປະສົບການຈິງໆຂອງເຮົາເອງດອກເດີ ເຂົ້າໃຈບໍ່ລະ? ຕົວເອງເປັນເອງແລ້ວ ສິ່ງທີ່ຈົດຈຳມາ ຮຽນມາ ມັນຊິຮູ້ແຈ້ງໃສ່ກັນເອງ ມັນຊິແຕກສານໃສ່ກັນເອງດອກ. ອໍ ອັນນີ້ຄືອັນນີ້ ອັນນີ້ຄືອັນນີ້ ຫາສັບໃສ່ຍາກ ກໍເລີຍຕ້ອງໄປອາໄສສັບທີ່ເຮົາໄປຈົດຈຳມານັ້ນເອງ. ມັນງ່າຍດີນະ ມັນກໍງ່າຍທັງຕົວ ຖ້າມັນຮູ້ລະແໝ. ກໍຕ້ອງອາໄສຄຳເວົ້ານີ້ ຄຳເວົ້ານີ້ ຄຳເວົ້ານີ້ໄປຈັ່ງຊີ້ນະ. ມັນບໍ່ແມ່ນຂອງຊິເວົ້າງ່າຍປານນັ້ນເດ້ ການຈະເອົາຄວາມຮູ້ສຶກມາເວົ້າເປັນພາສານີ້ ນັ້ນແຫຼະ ມັນບໍ່ໄດ້ງ່າຍເດີ. ແລ້ວທີນີ້ຖ້າເຮົາເປັນເອົາເອງແລ້ວ ເຮົາຮູ້ແລ້ວ ມັນກໍຈັ່ງເວົ້າໄດ້ ມັນຈັ່ງຊິຖືກຕາມຕຳລາບາດນີ້. ຄວາມຮູ້ຈິງ ຄວາມຮູ້ຈັງ ມັນກໍເລີຍກາຍເປັນອັນໜຶ່ງດຽວກັນ. ທີແລກກໍຈຳຊະກ່ອນ ເປັນທຳມະດານັ້ນແຫຼະ ຄົນເຮົາບໍ່ໄດ້ຮູ້ເນາະ ແລ້ວຝຶກໄປ. ສິ່ງສຳຄັນຄືເຮົາຢ່າໜີອອກຈາກກາຍ ກາຍ ເວທະນາ ຈິດ. ລົມຫາຍໃຈນັ້ນແຫຼະຄືກາຍໃນກາຍອັນໜຶ່ງ ຮູ້ຢູ່ໃນນີ້. ແລ້ວກໍບໍ່ຕ້ອງໄປຕາມລົມລົງຄໍ ບໍ່ຕ້ອງຕາມລົມລົງໜ້າອົກ ຫຼື ລີ້ນປີ່ ບໍ່ຕ້ອງໄປຕາມພອງຕາມຍຸບມັນດອກ. ຮຽກວ່າມັນຫຼາຍຄວາມຄິດ ຮຽກວ່າຄວາມຄິດເຮົາຈະໄປກັງວົນກັບລົມເຢັນໄປຫັ້ນໄປນີ້ ກັບຄວາມຮູ້ສຶກເອົາໄປມາ ມັນຫຼາຍໝ່ອງ ມັນຫຼາຍຈຸດ ເອົາຈຸດດຽວເລີຍ. ລົມຄືລົມມ່ວນໆຢູ່ໃນສະເພາະ ໃຫ້ມັນມາສຸດແຄ່ລະຫວ່າງປາຍຄິ້ວເຮົານີ້ແຫຼະ ຄິ້ວເຮົານີ້ ນັ້ນແຫຼະ ເລີຍວ່າອຸນາໂລມ ອຸນາໂລມ ດຽວມັນຊິຂຶ້ນໜ່ວງໆຂອງມັນເອງ ນິ້ມໆ ໜ່ວງໆ ໜຶບໆ ຕຶງໆ ໂຕນໆ ຢ່ອນໆ ບ່ອນໆ ກໍແລ້ວແຕ່ ຫຼາຍໆຄົນທີ່ໃຊ້ສັບມັນນະ ເຮົາກໍເລີຍເວົ້າໃຫ້ມັນຖືກນຳເຂົານຳ ນັ້ນແຫຼະ ແຄ່ແຍ່ຢູ່ແຄ່ນີ້. ຖ້າຄວາມຄິດຂອງເຮົາໄມ່ວິ່ງໄປ ບໍ່ໄປຄິດເຖິງອະດີດ. ຄົນເຮົາຄິດເຖິງອະດີດປຶບ ທີ່ຄິດນັ້ນຄືຄິດເຖິງອະດີດ. ເມື່ອຄິດເຖິງອະດີດແລ້ວ ຢາກໃຫ້ເປັນ ນັ້ນຄືອະນາຄົດ. ຢາກໄດ້ບ້ານແບບນັ້ນນາ ນັ້ນ ໄປຈຳເອົາ ສົມມຸດວ່າໄປເຫັນບ້ານຊົງສະໂປກສະເປນອາເມລິກາເຂົາ ນີ້ຄວາມຈຳມັນບັນທຶກໄວ້ແລ້ວ ອັນບໍ່ສັນຍາ ເຮັດຈັ່ງໃດນໍຊິໄດ້ແບບນັ້ນ ນັ້ນໄປອະດີດ ຊິໄດ້ແບບນັ້ນ ນັ້ນຄືອະນາຄົດ ຄືຢາກໄດ້ ນັ້ນແຫຼະ ມັນສຽດໆໜຶ່ງເດ້. ແຕ່ວ່າບໍ່ຮູ້ຈັກວ່າເຈົ້າຂອງ ປັດຈຸບັນຄືຫຍັງ ຖ້າເຮົາຮູ້ຄວາມຄິດແບບນັ້ນ ເຮົາຄິດເຖິງສັນຍາອັນນັ້ນ ເລື່ອງລາວນັ້ນໆ ຄົນນັ້ນໆ ຢາກໃຫ້ເປັນເດ້ ແມ່ນບໍ່ລະ? ຢາກໄດ້ ຢາກດີ ຢາກມີ ຢາກເປັນແບບນັ້ນ ແບບນັ້ນ ນີ້ອະດີດເບິດ ໄປຫາອະນາຄົດ. ຄິດເຖິງ ຈິງໆແລ້ວຄິດເຖິງອະດີດ ບໍ່ມີຜູ້ໃດຄິດເຖິງອະນາຄົດໄດ້ ເພາະມັນບໍ່ທັນໄດ້ເກີດ ມີຕັ້ງແຕ່ເອົາອະດີດ ຢາກໃຫ້ເປັນຢ່າງນັ້ນ, ນັ້ນຄືອະນາຄົດທີ່ຊິໄປ ຈັ່ງຊັ້ນ. ທີນີ້ຖ້າເຮົາຮູ້ເທົ່າທັນແລ້ວວ່າ ຄວາມຄິດນີ້ແຫຼະ ເປັນເຫດເປັນປັດໄຈໃຫ້ສັດທັງຫຼາຍວຽນວ່າຍຕາຍເກີດ, ຄິດເຖິງອະດີດນີ້ແຫຼະ ແລ້ວປຸງແຕ່ງໃນລະຫວ່າງຄວາມຄິດນຶກປຸງແຕ່ງ ອາລົມເກີດໃນລະຫວ່າງນັ້ນ, ອາລົມຄວາມຮູ້ສຶກພໍໃຈ ບໍ່ພໍໃຈ ນີ້ຄືພົບ. ເຂົ້າໃຈບໍ່ລະ? ທິດຖຸປາທານ ສີລະພັດຕຸປາທານ ອັດຕະວັດຖຸປາທານ ຫຼື ກາມຸປາທານ ນີ້ລວມກັນແລ້ວ ນີ້ຄືຄວາມຮູ້ສຶກ. ເຂົ້າໃຈບໍ່? ນີ້ຄວາມຮູ້ສຶກທີ່ພໍໃຈ ແລະ ໄມ່ພໍໃຈ ນີ້. ທິດຖຸປາທານ ໝາຍເຖິງຄິດເຖິງເລື່ອງເກົ່າໆ. ສີລະພັດຕຸປາທານ ຈາກສິ່ງທີ່ໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນມາ ນີ້ສີລະພັດຕຸປາທານ. ກາມຸປາທານ ຕາມຄວາມພໍໃຈຂອງຕົວເອງ ນີ້. ອັດຕະວັດຖຸປາທານ ເກີດຄວາມຮູ້ສຶກໃນຄວາມຍຶດໝັ້ນຖືໝັ້ນ ກໍຄືອາລົມນັ້ນເອງ, ຍຶດໃນພໍໃຈກັບບໍ່ພໍໃຈ. ພົບໄດ້ເກີດຂຶ້ນແລ້ວ ນີ້ ເປັນເຫດເປັນປັດໄຈໃຫ້ບັງເກີດພົບ, ແລ້ວມັນຈັ່ງແຍກເປັນກາມະພົບ ຮູບປະພົບ ອະຮູບປະພົບ. ເມື່ອມີພົບແລ້ວກໍມີຊາດ ຊະລາ ແລະ ມໍລະນະຕໍ່ໄປ, ກໍໄຫຼມາຫາອະວິດຊາ ປັດຊະຍາ ສັງຂາລາ ສັງຂາລາ ປັດຊະຍາ ວິນຍານັງ ໄຫຼມາໝ່ອງນີ້ທັນຕົວບາດນີ້ ແມ່ນບໍ່ລະ? ເພາະຄວາມໄມ່ຮູ້ເດ້ ທີ່ຕົວເອງກຳລັງຄິດຢູ່ໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ເລີຍເອີ້ນວ່າອະວິດຊາ. ຄວາມໄມ່ຮູ້ນັ້ນແຫຼະ ເປັນເຫດເປັນໃຈໃຫ້ເຮົາຄິດດີກໍຕິດດີ, ຄິດເລວກໍຕິດເລວ, ແຕ່ວ່າຄິດເລວບໍ່ຕິດ, ແຕ່ວ່າມັນຕິດເພາະວ່າມັນມີດີ ຢາກວ່າ ປຸນຍາພິສັງຂານ ເອີ້ນວ່າ ຄວາມຄິດທັງຫຼາຍອັນເປັນບຸນກະຊ່າງ ລ້ວນແລ້ວແຕ່ເປັນເຫດເປັນປັດໄຈໃຫ້ເກີດພົບເກີດຊາດ ຊະລາ ມໍລະນະຄືເກົ່າ. ອະປຸນຍາພິສັງຂານ ເມື່ອຍຶດຕິດກັບຄວາມດີ ຫຼື ຕິດດີ ຕິດອາລົມດີ ຕິດອາລົມຄວາມພໍໃຈ ນີ້ ປຸນຍາພິສັງຂານ ເອົາເວົ້າງ່າຍໆວ່າຕິດອາລົມຄວາມຍິນດີພໍໃຈ. ຄວາມໄມ່ພໍໃຈນີ້ ອະປຸນຍາພິສັງຂານ ແມ່ນໄມ່ຢາກໄດ້ມາ ມັນກໍຕ້ອງໄດ້. ເພາະວ່າຫຍັງ? ເພາະສອງສິ່ງນີ້ເປັນຂອງທີ່ເນື່ອງກັນຢູ່. ເຂົ້າໃຈບໍ່ລະບາດນີ້? ມັນຊິໄດ້ດັ່ງໃຈຕະຫຼອດຫຼືບໍ່ຄົນນັ້ນ? ບໍ່ໄດ້. ຜູ້ນີ້ຖືກໃຈ ຜູ້ນີ້ບໍ່ຖືກໃຈກໍມີ. ຊິໄປວ່າຫຍັງໃນຂະນະຄົນຄົນດຽວກັນນີ້ ຜູ້ໃດເຄີຍລ້ຽງລູກນີ້ ມື້ນີ້ມັນເຮັດຖືກໃຈ ແມ່ນບໍ່? ດີໃຈ. ຊົ່ວໂມງນີ້ມັນເຮັດຖືກໃຈ, ອີກນາທີໜຶ່ງມັນເຮັດບໍ່ຖືກໃຈກໍໄດ້. ນີ້ ປຸນຍາພິສັງຂານ ອະປຸນຍາພິສັງຂານ. ນັ້ນແຫຼະຄືຄວາມໄມ່ຮູ້ໃນຄວາມ ຄຳວ່າ ຄວາມເຂົ້າໃຈຜິດຄິດວ່າເດ້ ເນຍຊາພິສັງຂານນັ້ນ ຈັກບໍ່ນີ້? ເພິ່ນເຂົາເຈົ້າແປໄວ້ແຄ່ໜ້າດຽວວ່າ ມີຄວາມເຂົ້າໃຈວ່າຕົວເອງໄປເກີດໃນອະຮູບປະຊານ ໝາຍເຖິງຮູບປະພົມ ຫຼື ອະຮູບປະພົມ ເປັນທີ່ສຸດແຫ່ງທຸກແລ້ວ. ນີ້ຮຽກວ່າຄວາມເຂົ້າໃຈຜິດຄິດວ່າ. ແຕ່ວ່າເຂົາເຈົ້າແປໄວ້ໃນຍະດຽວໃນບາລີ. ເຮົາມັນ ບາດນີ້ຄວາມເປັນຈິງແລ້ວ ເຮົາແປໃຫ້ຫຼາຍໆໜ້າ ຫຼາຍໆໄນຍະ ຫຼາຍໆຂໍ້ຄິດ. ຄຳວ່າໄນຍະແປວ່າຂໍ້ຄິດ ຄວາມເຫັນ ຄອມເມັນ. ຄຳວ່າໄນຍະ ໄນຍະນັ້ນນະ ນັ້ນແຫຼະ. ເພາະວ່າຮູ້ ປຸນຍາພິສັງຂານ ອະປຸນຍາພິສັງຂານ ເນຍຊາພິສັງຂານ ເປັນເຫດເປັນປັດໄຈໃຫ້ບັງເກີດວິນຍານ ຄວາມຮູ້ສຶກ. ເຂົ້າໃຈບໍ່? ບໍ່ແມ່ນຜີເດ້. ຫຼາຍຄົນເຂົ້າໃຈວ່າວິນຍານຄືຜີ, ມັນບໍ່ແມ່ນ. ພວກນັ້ນອະທິສະມານກາຍກໍວ່າ ກາຍທິບກໍວ່າ ຈັກລະ ຫຼືຊິເອີ້ນວ່າໂອປາຕິກະ ອຸບັດຂຶ້ນແບບນັ້ນຫັ້ນນາ. ວິນຍານບໍ່ແມ່ນຜີ. ວິນຍານຄືຄວາມຮູ້ສຶກ, ຄວາມຮູ້ສຶກອັນເກີດຈາກຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ສຳຜັດ ຈຶ່ງມາກໍ່ເກີດເປັນອາລົມຄວາມຮູ້ສຶກນັ້ນແຫຼະ. ຄຳວ່າອະວິຊາກໍເລີຍກໍແມ່ນ ສັນຍາຄຸມເບິດນັ້ນແຫຼະ ອະວິຊາ ຈັກບໍ່ນີ້ ແລະເປັນເກີດວິນຍານ ຮັບຮູ້ແຫ່ງຄວາມຮູ້ສຶກ. ວິນຍານເປັນເຫດເປັນປັດໄຈໃຫ້ເກີດນາມະຮູບ. ແມ່ນຫຍັງລະ ນາມະຮູບ? ກໍເວທະນາ ສັງຂານ ວິນຍານ ເໝືອນລະເອີ້ນວ່ານາມ ແລ້ວກໍເກີດຄວາມຮູ້ສຶກແທນ ແລ້ວກໍເກີດເປັນຮູບຫຍັງ? ຮູບກໍມະຫາພູຕະ ສີ່ລວມກັນເຂົ້າ. ນາມະຮູບເປັນເຫດເປັນປັດໄຈມາເກີດອາຍະຕະນະ. ພີ້ມັນຢູ່ໃນທ້ອງແມ່ພຸ້ນຕອນນັ້ນ ຢາກວ່າລະ. ບາດມັນອອກມາແລ້ວ ຈັ່ງວ່າອາຍະຕະນະ ຕາ ຫູ ຈະມູກ ລີ້ນ ກາຍ. ອາຍະຕະນະເປັນເຫດເປັນປັດໄຈເກີດຜັດສະ. ຜັດສະກໍຄືມີອາລົມເລີຍເດ້. ຕາເຫັນປຶບພໍໃຈ, ເຫັນປຶບໄມ່ພໍໃຈ, ເຫັນປຶບຍັງຄິດຢູ່ ຈັກຊິພໍໃຈຫຼືບໍ່ພໍໃຈ ເສີຍໆນັ້ນນະ. ເຂົ້າໃຈບໍ່ລະ? ນັ້ນແຫຼ້ວ ເກີດຜັດສະ. ຜັດສະທາງຫູ ໄດ້ຍິນປຶບ ສົມມຸດວ່າເປັນເພງ ໄດ້ຍິນປຶບ ມ່ວນເລີຍ ນັ້ນພໍໃຈ ນັ້ນລະເອີ້ນວ່າຜັດສະ. ໄດ້ຍິນປຶບເປັນເພງ ບໍ່ຖືກໃຈ ໂອ້ຍ ຈະເປີດແມ່ງຫຍັງດອກ ນະ ບໍ່ພໍໃຈ ເຫັນບໍ່? ແມ່ນຢູ່ ສ່ວນມາກຄຳວ່າອຸເບກຂາຍາກຢູ່ ຄຳວ່າອາລົມຄວາມຮູ້ສຶກທີ່ເປັນອຸເບກຂານີ້ຍາກ. ຄົນເຮົາໂດດຢູ່ສອງຢ່າງ ພໍໃຈ ໄມ່ພໍໃຈ ພໍໃຈ ໄມ່ພໍໃຈ ຖືວ່າຢູ່ກາງໆນີ້ ມີແຕ່ຄົນຝຶກສາກ່ອນລະຈັ່ງເປັນ. ນັ້ນແຫຼະ ຜັດສະເປັນປັດໄຈໃຫ້ເກີດເວທະນາ, ສຸຂະເວທະນາ, ທຸກຂະເວທະນາ ແລະ ອຸເບກຂາເວທະນາ. ສ່ວນມາກບໍ່ຄ່ອຍມີ. ສຸກກໍຄືພໍໃຈ, ທຸກກໍຄືບໍ່ພໍໃຈ ນັ້ນແຫຼະ. ເວທະນາເປັນປັດໄຈບັງເກີດຕັນຫາ ແມ່ນບໍ່? ຄວາມຢາກຕົວະ. ຄົນເຮົາມັນດີ້ນລົນຂົນຂວາຍ ມັນປາດຖະໜາຄວາມສຸກຄວາມພໍໃຈເດ້ ມັນຈຶ່ງດີ້ນລົນໄປ ແລ້ວເປັນຕັນຫາ ແມ່ນບໍ່ບາດນີ້? ນັ້ນແຫຼະ ຕັນຫາກໍວ່າຕັນຫາສາມໄປອີກພຸ້ນ ກາມະຕັນຫາ, ພະວະຕັນຫາ, ວິພະວະຕັນຫາ. ຕັນຫາຈຶ່ງເປັນເຫດເປັນປັດໄຈບັງເກີດອຸປາທານ ຄວາມຍຶດໝັ້ນຖືໝັ້ນ ຢາກໃຫ້ເປັນເດ້ ອຸປາທານ ທິດຖຸປາທານ, ສີລະພັດຖຸປາທານ, ກາມຸປາທານ ແລະ ອັດຕະວາທຸປາທານ. ອຸປາທານສີ່ຢ່າງນີ້ ທີ່ຈິງກໍຄືຄວາມຮູ້ສຶກເຮົາຕົວດຽວນີ້ແຫຼະ. ອຸປາທານໃນຄວາມຢາກໃຫ້ເປັນ ຢາກໄດ້ ຢາກດີ ຢາກມີເປັນ ເປັນປັດໄຈມາເກີດພົບ ຢູ່ທີ່ການກະທຳໃນກິເລດວັດ, ກິເລດວັດ, ກຳມະວັດ, ວິບາກວັດ. ພົບຄືຫຍັງ? ກາມະພົບ, ຮູບປະພົບ, ອະຮູບປະພົບ. ກາມະພົບຄືຫຍັງແດ່? ມີຫຍັງແດ່? ສະຫວັນຫົກຊັ້ນ, ມະນຸດ, ເດຍລະສານ ນີ້ແຫຼະ ລົງມາລຽກວ່າກາມະພົບທັງເບິດ ຢາກວ່າລະ. ຮູບປະພົບເດ ພົມມະໂລກ 16 ຊັ້ນ. ອະຮູບປະພົບເດ ອະຮູບປະພົມສີ່ຊັ້ນ. ພົມມີ 20 ແລ້ວກໍລະ ແຕ່ວ່າມາແບ່ງອອກໄປຕາມວາລະຈິດ ໄປຕາມຄວາມລະອຽດຂອງຈິດ. ພວກເຮົາກຳລັງຝຶກຢູ່ດຽວນີ້ ພົມເບິດນະນີ້ ຮູ້ຈັກບໍ່? ຊົງຊານຈະເລີນຊານໂດຍເອົາອາການປີຕິ ປີຕິນັ້ນແຫຼະເປັນວິຫາລະທຳ ປີຕິນັ້ນເປັນອາຫານຂອງໃຈ. ເພາະວ່າຖ້າບໍ່ວາງຈິດອຸເບກຂາຈິງໆ ມັນບໍ່ເປັນ ເຂົ້າໃຈບໍ່ລະ? ມັນບໍ່ເປັນເດ້ ມັນບໍ່ໜ່ວງໆ ຄຳວ່າມັນບໍ່ເປັນ ມັນບໍ່ໜ່ວງໆຢູ່ໜ້າຜາກ ມັນບໍ່ໜ່ວງໆຢູ່ບົນຫົວ ຢູ່ນີ້. ປີຕິຢ່າງອື່ນມັນມີຫຼາຍໂພດ ມີຕັ້ງຫ້າພຸ້ນ. ຂຸດທະກາປີຕິ ຂົນພອງສະຫຍອງກ້າວ ກັບປີຕິນີ້ໃນປະຖະມະຊານ, ຂະນິກາປີຕິໃນປະຖະມະຊານ ມີການອີ່ມເອີບຈຸກເຂົ້າມາໃນຄໍນີ້ກໍໄຫ້. ຜາລະນາປີຕິ ທຳການໂຍກຊ້າຍຂວາ ຫຼືໜ້າຫຼັງເນຍ. ໂອກັນຕິກາປີຕິ ທຳໃຫ້ແສງສະຫວ່າງເກີດຂຶ້ນ ນີ້ປີຕິ. ອຸພົງຄາປີຕິ ທຳໃຫ້ດຸດດັ່ງຟ້າ ເປັນດຸດດັ່ງກາຍລອຍຂຶ້ນ ຫຼືຍືດຂຶ້ນ ຫຼືມີອາການພອງຂຶ້ນ ຕົວເອງພອງຂຶ້ນ ນີ້. ບາດນີ້ເຮົາລວບປີຕິມາເອົາອັນດຽວ ຈຸດດຽວເລີຍ ມາຕັ້ງຕົງທີ່ອຸນາໂລມພໍ. ນັ້ນແຫຼະ ອະທິບາຍພວກອັນມາໃໝ່ຟັງຊື່ໆດອກ ພວກມາເກົ່າກໍຄືກັນແຫຼະ ຈຳໄດ້ບໍ່ບຸເນາະ. ມັນຈັ່ງຄາຍຄວາມສົງໄສເຈົ້າຂອງ ອັນນັ້ນລະ ນັ້ນແຫຼະ ວ່າໃຫ້ທຸກຄົນຮັກສາລົມຫາຍໃຈນີ້ສາກ່ອນ ລົມຫາຍໃຈກັບອຸນາໂລມໃຫ້ມັນຕີຄູ່ກັນ ຢືນເດີນນັ່ງນອນ ຄ່ອງແລ້ວ ມັນຕັດອອກເອົາເອງດອກ ອັນລົມຫາຍໃຈເຮົາບໍ່ຄິດເຖິງກໍໄດ້. ຖ້າມັນບໍ່ທັນຂຶ້ນຈັ່ງຄິດເຖິງ ເຂົ້າໃຈບໍ່? ໄອ້ຕົວອຸນາໂລມບໍ່ທັນຂຶ້ນຈັ່ງຄິດເຖິງລົມສາກ່ອນ ຕັ້ງໄວ້ລົມກ່ອນ ຈັ່ງຊັ້ນ ນັ້ນເຮັດໄປເຮັດມາ ຈົນມັນຊິຈັບສົ້ນຊົນປາຍເອົາເອງດອກ ຄຳວ່າເຫັນຄວາມຄິດນັ້ນນະ. ເພາະທຸກສັບພະສິ່ງທັງຫຼາຍລວມຢູ່ທີ່ຈິດນີ້ແຫຼະ. ເວົ້າໃຫ້ເຂົ້າໃຈງ່າຍ ຈິດກໍຄືຄວາມຄິດ ແຕ່ວ່າຖ້າຢຸດຄວາມຄິດແລ້ວ ຈິດກໍບໍ່ແມ່ນຈິດອີກເນາະ ບໍ່ແມ່ນຫຍັງເລີຍ ບໍ່ມີຊື່ເລີຍ ຈັກຊິວ່າຈັ່ງໃດ ແຕ່ວ່າມັນເຄືອບແຝງຢູ່ໃນທຸກສິ່ງທຸກຢ່າງທີ່ເຮົາຄິດເຖິງ. ຕົວຈິດບໍ່ມີໂຕດອກ ຖ້າຄິດເຖິງບ້ານກໍຢູ່ບ້ານນັ້ນແຫຼະ ຖ້າຄິດເຖິງງົວເຖິງຄວາຍກໍຢູ່ນຳງົວນຳຄວາຍ ຄິດເຖິງໝາສັດລ້ຽງກໍຢູ່ນຳສັດລ້ຽງ ຄິດເຖິງຄົນບຸກຄົນຜູ້ນັ້ນຜູ້ນີ້ກໍຢູ່ກັບຜູ້ນັ້ນຜູ້ນີ້ແຫຼະ ນັ້ນແຫຼະ. ເຮັດຈັ່ງໃດມັນຊິຢູ່ກັບຕົວເອງໄດ້? ກາຍເວທະນາຈິດ ຈິດເວທະນາກາຍ ນີ້ ເພິ່ນຈຶ່ງເອົາສ່ວນລະອຽດຂອງກາຍຄືລົມ ລົມຫາຍໃຈນັ້ນແຫຼະຄືກາຍໃນກາຍອັນໜຶ່ງ ກໍຢູ່ໃນລົມນັ້ນ. ເມື່ອຢູ່ໃນກາຍໃນກາຍ ຄືລົມຫາຍໃຈຕົວນີ້ ບໍ່ຄິດເຖິງສິ່ງໃດເລີຍ ເວທະນາໃນເວທະນາຍ່ອມເກີດຂຶ້ນໄດ້ ຄືອຸເບກຂາ ຄືຄວາມຮູ້ສຶກອັນເກີດຈາກຄວາມໄມ່ຄິດໄມ່ນຶກ ຈິດມັນລວມ ລວມນີ້ຄືລວມຢູ່ລົມຫາຍໃຈນີ້ແຫຼະ. ປີຕິຈຶ່ງເກີດຂຶ້ນ ນີ້ເປັນເວທະນາໃນເວທະນາ. ຄຳວ່າຈິດໃນຈິດຄືຫຍັງ? ສະຕິກຳກັບຈິດ ສະຕິກຳກັບຄວາມຄິດ ສະຕິກຳກັບຄວາມຮູ້ສຶກຂອງຕົວເອງ ໄມ່ໃຫ້ໄປຢູ່ມີຄວາມຮູ້ສຶກກັບບຸກຄົນຜູ້ອື່ນ. ຖ້າເຮົາໄປມີຄວາມຮູ້ສຶກຜູ້ອື່ນ ພົບໄດ້ເກີດຂຶ້ນແລ້ວທັນທີ ຈັກບໍ່? ແຕ່ຊິພົບໃດ? ໃນກາມະພົບ ຮູບປະພົບ ຫຼືອະຮູບປະພົບ ອັນນີ້ເວົ້າ ເອົາຈັ່ງຊີ້ ຖ້າພວກເຈົ້າສູນໃຫ້ຄົນ ໂມໂຫໃຫ້ຄົນ ພວກເຈົ້າຕອນນັ້ນ ອະບາຍະພົບເກີດຂຶ້ນແລ້ວ ຫຼືນະລົກ ນິລິຍະຄະຕິພົບເກີດຂຶ້ນແລ້ວ ໂມໂຫນັ້ນ ຮູ້ຈັກບໍ່? ນິລິຍະຄະຕິພົບ ຕາຍຕອນນັ້ນ ຂະນະນັ້ນ ໄປນະລົກເລີຍ. ຈິດມີທີ່ຕັ້ງ ໝາຍເຖິງຄິດເຖິງບຸກຄົນຜູ້ນັ້ນ ແລ້ວໄມ່ພໍໃຈກັບບຸກຄົນຜູ້ນັ້ນ ຫົວໃຈວາຍສຽບພັນ ປຶບ ນະລົກເລີຍ. ຈະວ່າລະບາດນີ້ ຄິດເຖິງຢາກໄດ້ ຢາກໄດ້ທອງ ຄິດເຖິງລຳລຶກຄຳພັນ ເຮັດໃດກູຊິໄດ້ນໍ ນີ້ເປດ ເຂົ້າໃຈບໍ່ນີ້? ອາລົມຄວາມຮູ້ສຶກຢາກໄດ້ ຢາກໄດ້ ຢາກໄດ້ ຕອນນັ້ນ ຕາຍຕອນນັ້ນເປດເລີຍ. ແຕ່ວ່າຄົນທີ່ມີທອງເອົາມາອ້າງໝູ່ແບບນັ້ນແບບນີ້ ອວດອ້າງສັບພະຄຸນຈັ່ງຊີ້ ຕາຍຕອນນັ້ນກໍເປັນເດຍລະສານ ມີໄຮເປັນຕົ້ນ ຈັ່ງຊັ້ນ. ນັ້ນແຫຼະ ນີ້ບອກວິທີວ່າສັດມັນເກີດແບບນີ້. ນັ້ນແຫຼະ ເກີດເປັນເທວະດາເດ້ ຄິດເຖິງທານ ມື້ອື່ນກູຈະເອົາຫຍັງໄປໃສ່ບາດນໍ? ໂອ້ ໄດ້ແລ້ວເວີຍ ເອົານີ້ ນີ້ ນອນຫຼັບໄປ ເຊືອກຕາຍຊ້ຳໄປສະຫວັນ. ຢາກວ່າລະ ສະຫວັນ ບັດນີ້ກໍແລ້ວແຕ່ ຊັ້ນໜຶ່ງ ຊັ້ນສອງ ສາມ ສີ່ ຫ້າ ກໍວ່າໄປ. ຊັ້ນສອງກໍພຸດໂທ ພຸດໂທກໍໄປໄດ້ດອກ ຊັ້ນສອງ ດາວະດຶງ ພຸດໂທ ພຸດໂທ ນະໂມພຸດທາຍະ ອີ່ຫຍັງກໍແລ້ວແຕ່ ຫຼືຊິສວດມົນ ຖ້າສວດມົນສ່ວນມາກຕະພຶດຕະພື ຫຼົງໄຫຼໃຝ່ຝັນໃນສວດມົນ ເຂົາເຈົ້າວ່າຊັ້ນສາມວ່າຊັ້ນ ກໍແມ່ນອີ່ຫຼີ ພາກັນສວດມົນຕະພຶດຕະພື ເອົາແຕ່ມ່ວນເຂົາວ່າພວກນີ້ເນາະ. ນັ້ນແຫຼະ ຖ້າຊັ້ນສີ່ເດ ທຳຄວາມດີກັບສາທາລະນະ ຈັກບໍ່? ທຳບຸນກຸສົນທີ່ມັນເປັນປະໂຫຍດອັນກວ້າງ ສາທາລະນະປະໂຫຍດ ບໍ່ວ່າເຮັດກັບຄົນກັບພະ ສາທາລະນະ ເຮັດໂຮງພະຍາບົງພະຍາບານກັບຫຼາຍໆຢ່າງນັ້ນແຫຼະ. ນັ້ນແຫຼະ ໂອ້ຍ ຊິເວົ້າລະອຽດປານນີ້ເນາະ. ແຕ່ສ່ວນມາກມັນຊິໄປນະລົກ ລະວັງເດີ ເວົ້າໃຫ້ຟັງຢູ່ປານນີ້ ມັນກໍຍັງຢາກບືນໄປຢູ່ເດ້ ມັນຢາກຖຽງເນາະ. ນັ້ນແຫຼະ ຖ້າພົມມະໂລກເດ ທານທີ່ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ ໄມ່ມຸ່ງການສັ່ງສົມໃນຄວາມຢາກໄດ້ ແລະ ຢາກເປັນສິ່ງໃດທັງສິ້ນ ວາງຈິດເປັນອຸເບກຂາໃນການໃຫ້ທານ ນີ້ກໍເປັນພົມມະໂລກໃນພົມມະກາຍິການີ້ ເຂົ້າໃຈບໍ່ນີ້? ແຕ່ວ່າຄົນທີ່ຊົງຊານຈະເລີນຊານເລີຍນີ້ ໃຫ້ແນ່ນອນ ໃຫ້ໝັ້ນໃຈໃນຕົນເອງໂລດ ເພາະວ່າອາຫານຂອງໝູ່ພົມຈິງໆ ຄືປີຕິ ນັ້ນແຫຼະ ຢູ່ກັບປີຕິ ປີຕິເປັນວິຫາລະທຳ ເປັນທີ່ຢູ່ແຫ່ງຕົນກໍວ່າໄປ ຢູ່ໃນຄວາມຮູ້ສຶກໃນກາຍເອງ ໃນກາຍຕົວເອງ ນັ້ນແຫຼະ ກາຍເວທະນາ ຈິດເວທະນາ ກາຍ. ສ່ວນຄຳວ່າທຳ ທຳ ທຳນັ້ນ ອາໄສການກະທົບກະທັ່ງທັງຫຼາຍ ໃນຮູບ ໃນລົດ ໃນກິ່ນ ໃນສຽງ ມັນຊິມີທີ່ເພິ່ນເວົ້າລວມໃຫຍ່ເອົາໄວ້ນັ້ນ ຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ຖ້າບໍ່ຫວັ່ນໄຫວ ເພາະວ່າມັນຮູ້ທັນໃນອະນິດຈັງ ທຸກຂັງ ອະນັດຕາແລ້ວ ລົງຍອດແຫ່ງທຳຄືອະນິດຈັງ ທຸກຂັງ ອະນັດຕານັ້ນແຫຼະ. ສຸກກໍຮູ້ທັນ ທຸກກໍຮູ້ທັນ ເພາະເຮົາປາດຖະໜາສຸກ ປາດຖະໜາສະເພາະຄວາມພໍໃຈ ແມ້ນທຸກໄມ່ປາດຖະໜາກໍຈັກໄດ້ມາ ເພາະມັນເປັນຂອງເນື່ອງກັນຢູ່ ຕິດກັນຢູ່. ຄຳສັນລະເສີນ ແລະ ຄຳນິນທານີ້ ເຫັນບໍ່? ຄຳສັນລະເສີນທຸກຄົນມັກຍ້ອງ ມັນມີຢູ່ບໍ່ຄົນຍ້ອງເຮົາຕະຫຼອດ? ແມ່ນບໍ່ລະ? ນັ້ນແຫຼ້ວ ເຮົາກໍຮູ້ທັນ ສັນລະເສີນນິນທາເປັນຂອງຄູ່ກັນ ນີ້ບໍ່ເອົາ ຮູ້ທັນ ໄດ້ມາແລ້ວເສຍໄປກໍບໍ່ເອົາ ລາບຍົດກໍບໍ່ເອົາ ເອົາ ມັນຢາກໃຫ້ກູເຊົາຊັ້ນ ເວົ້າດົນຫຼາຍ ເຂົາຊິຄ້ານຟັງເນາະ. ແລະ ຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ເພາະຮູ້ເທົ່າທັນເບິດທຸກສິ່ງຢ່າງ ບໍ່ມີຄວາມເຂົ້າໄປຍຶດໝັ້ນຖືໝັ້ນ ເພາະທຸກສິ່ງທຸກຢ່າງເປັນອະນິດຈັງ ເປັນອະນັດຕາ ຫາຄວາມຈິງຈັງຢ່າງອື່ນບໍ່ໄດ້. ມອງເຫັນໂລກນີ້ເປັນຂອງວ່າງເປົ່າ ເປັນສຸນຍະຕາ ຈິດຢູ່ໂດຍລຳພັງໂດຍບໍ່ໄປເກາະກັບສິ່ງໃດ ຈິດກໍເລີຍບໍ່ເປັນຈິດ ສຸນຍະຕະວິໂມກ ຈັກວ່າວ່າງຢ່າງຍິ່ງ ນັ້ນແຫຼະ ສະມາທານ.